YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာchannel မှာကြိုဆိုလိုက်ပါတယ်။နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube channel ကို subscribe လုပ်ထားလိုက်နော်။မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်။မဟာ YouTube channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်။哎，阿三家去嘞，白啥？没阿我差比吧，接触新人。没有差比。啥的？俺都就能多啥了。你话哦，没啥事了吧？没啥事了，没阿啥人没变。你话哦，没阿我业绩没呢，没阿的业绩了没了。看，你们没变，你们留下了白啥了？哎，我没那大大的给啥留了。哦，把面来留变，修嘛修嘛，但是你输你嘞。စူပီရနဲ့ယူပြီမင်းအဲ့လိုလွယ်လွယ်မပြောနဲ့ကုမ္ပဏီမှာအလုပ်လုပ်ရတဲ့ပတ်စံနဲ့မိမယူလို့ရမလားဟာကုမ္ပဏီမှာအလုပ်လုပ်ပြီးတော့မိမယူတဲ့လူတွေတပုံကြီးပဲဗျကျွန်တော်အခုနေမိမယူဖို့မစင်စားဘူးဆိုလို့ရှိရင်စပင်ပြူတော့မှကျွန်တော်ရည်စားထားဖို့စဉ်းစားရမလားအမတော်ကတော့လေ session နဲ့မပြည့်နဲ့ဟို session နဲ့ပြည့်တာနဲ့တရက်တော့မဆွန်သေးဘူးယောက်ျားယူတာလေမှတ်မိတယ်မဟုတ်လားမတူဘူးလေငါအာကုတ်မဲ့လူနေရာအာကုတ်ခံရမဲ့လူဟောအိမ်အောင်ပြူတယ်ဆိုတာကိုအိုးကိုအိမ်လေးနဲ့မှကောင်းတာမကျွန်တော်လက်ထပ်ပြီးလို့ရှိရင်အမကြီးမှာကတ်နေမှာဆိုလို့ပြောနေတာငါထားကြည့်မင်းနဲ့ဒီစင်းကရှိသေးတယ်လေနေ့တကိုရေတခါရတဲ့တာ तू ကဘာမှမပြောဘဲနေမှာပေါ့နောက်တယောက်ပါလာတော့ကောင်းမလားတိတ်လည်းမပူပါနဲ့ဗျာကျွန်တော်ကဒါကကိုလက်ထပ်ပြီးလို့ရှိရင်ကျွန်တော်မှာစီစဉ်ရှိပြီဗျာအမတို့နဲ့လည်းတူတူနေဘူးကျွန်တော်ခွဲနေတာဟိုတချင်းနဲ့ရလို့လေတူနကိုတဲဟိုပြက်မှာနေရနေရဆိုလို့ပေါ့အဲ့လိုနေရလည်းဖြစ်တယ်ဒီကတယောက်တယောက်ချစ်နေဘူး
ตอบีตอดอมาตอบเตบ่าวบิยอเสียชีโดคณะไถมาอ๋อหาไม่ไถหนอมุยอเสียชีมันเนี่ยเปียวมาลงนอกจ่าเนี่ยนี่เนี่ยมองเรียนกิสาโหบิยอซะมาอ๋อโดยยะเลยตีบิดากิสาโหเปียนเมนี่เนี่ยนี่ยินโหจินเฉยนี่โหเมนี่ฮะโดยยะเลยกูตุมายีซาทากิสาโหซิซะซะตะไล่เนี่ยอะกงโหเปียวเปียวบิมะล่ะลูกหมุเตบูดิบายเปียวนี่ดาเล ใช่ไหมยี่โอเชี่ยเสร็จไปปีโรยี่โอเจ็ดที่ท้าเลยสุดาวตีจินโลเมย์นี่ล่ะเอ้าเอ้าเดี๋ยวล่ะมีไอ้กิซาเดี๋ยวโดนบ้ามูเนี่ยแต่มีคนเลี้ยงเลี้ยงมีท้าบ้าตาบีลาบีตั้งมาฮึเอเสียงสูงเอเสียงสูงเปลี่ยนอะไรไปเนี่ยยี่มีบ้าเลยมีชีวิตเลยอะตู้มาสูงไหมแต่มีอีกยี่เลี้ยงมาไม่ลาละเนาะเอ้ยเอ็งดาวยี่เนี่ยปัตเต็ปปีกูยุ้ยเฉลียวยาเลยเฉยมาตู้เลี้ยตาดาวยุ้ยซ้ามาเอ้ยเฮ้ยอะไ
င်းတမီးနဲ့အတင့်တော်ဆုံးနဲ့တမီးကိုချစ်လဲချစ်တယ်နားလည်မှုလေးရှိတယ်အဲဟိုတခါတလေသူ့စေနာမားကြောင့်ဟိုတလွဲတချော်လေးဖြစ်တာလဲသူ့မှာယောက်ျားကောင်းတစ်ယောက်မှရှိရဲ့အရင်ချင်းနဲ့အပြည့်ဝရှိပါရဲ့တမီးကတိတ်ချာချာလေးလိုက်မှရွေးထားတာပါတော်ကြီးရဲ့စင်ကြီးတွေပေးမနေနဲ့နှခမ်းပဲ့ချင်းမီးမုတ်လို့ကတော့မီးတော့တောက်တာမှမဟုတ်ဘူးလေကုံရုံပဲရှိငါတော့လေငါဒီမှာဒီသူ့တဲ့သားတာကိုပဲပေးစားခြင်းညီစဉ်းစားစားမအောင်အေးစဉ်းစားပါဦးတော်ကြီးရဲ့အချစ်စစ်ဆိုတခါပဲဖြစ်တယ်နောက်တခါထပ်ဖြစ်နေအဲ့ဒါဖန်တီးတာလှုပ်ယူတာအတုသမီးအတုမျိုးစစ်မယ်အေးတွေ့မယ်တွေ့မယ်ညီတွေ့မယ်ညနာလေးကြည်ရတာရာဒီတို့မကောင်းဘူးတိတ်မတားရဘာဖြစ်လာကြအေးရန်ပြတ်တယ်မတက်ဟာဒါကလည်းကိုလည်းရတယ်ပြဿနာရင်တူတယ်ကဲဒီရီဘတ်ဒါလည်းရင်ပြောတာဒီမှာတော်ရည်လေးကိုလည်းနဲ့ရအောင်သဘောမတူလို့မရအောင်လေဒါရားလည်းကိုလည်းသမီးစားဖြစ်တာအခုမှမဟုတ်ပဲကြာပဲဥစားအခုမှသဘောမတူလို့မရတော့လို့မပြောလိုက်ဘူးလားပြောတာပါပဲဒါပေမဲ့တော်ရည်ကတဲ့ရှော့ပြီးမှမပေါ့။ကိုလင်းအောင်ခင်ဗျာပါဖြစ်တာ။ဟိုအမကတော့သဘောတူပါတယ်။ဒါပေမဲ့အခုလောလောဆယ်အိမ်တော်ပြူးနေဦးနဲ့အိမ်တော်ပြူးရေသူ့အိမ်ပေါ်တက်နေမှာဆုံးနဲ့တူပါတယ်။အဲ့ဒါကိုကိုနဲ့နေတိုင်းတော့မှယူရက်။အတော်ပြီ။အဲ့ဒါဆိုအရန်ကက်သွားပြီ။တွားပြီဗျာ။အရန်ကက်ကအရန်ချင်းတော့နော်။မအကျက်ကျက်နဲ့နှကောင်းသူ့ထွက်လာတာဒါမျိုးပြောတာ။မဟုတ်လေမဟုတ်လေကျွန်တော်မှဟိုသဘောမလားမဟုတ်လေသဘောတူတယ်လေ။တော်တော့ကျသူ့အိမ်ကိုတင်ရမှာဆိုလို့မယူနဲ့လို့ပြောတာအိတ်ကဒုက္ခရောက်ပြီဗောအိမ်ဝင်နိုင်မှမိမယူဆိုရင်ဝင်းစုဘူးတည်းကပတ်စံဘယ်လောက်ရှိသေးလို့လဲဒီမှာစုဘူးတည်းကပတ်စံအိမ်ဝင်ဖို့နေတာအိမ်ငားဖို့တော့မပြေဘူးဒီမှာအရင်အကြောင်းရှိလို့တေးရှင်ရဲ့အတွက်ပါဆိုအမလုပ်တဲ့သူကအဲ့စုဘူးတည်းကပတ်စံခွဲပြီးတော့တွန်းလိုက်တွားပြီဗျာဟုတ်ကဲ့ဒါကတော့လည်းဘာမှမတူဘူးဆိုတော့ရှင်တို့ကိစ္စဆိုရင်ရေအမှတ်ပဲဒါတော့နင့်တော့လေကိုလေးနဲ့သဘောမတူဆိုတော့သူ့မှာနင်းတဲ့သဘောတူမှရှိလို့ခါရှိရကိုလည်းမသိရောရတာမင်းရမှာမသိရဘူးလေဒီကပွဲစားလို့ပါ။ဉာဏ်ကြီးတဲ့။ဟာ။အဲ့လိုယူနေတယ်ကိုတရားလုံးရှိလာပဲကို့ကိုပဲယူပေါ့။ကို့လည်းယူမယ်လို့ပြောနေမြို့ပါဘူး။ဟာ။ဘယ်လိုလုပ်ကြောင်လဲဘယ်လိုလုပ်ကြောင်လဲကျွန်တော်အကြံပေးပါဦးဗျာ။အဝေးကြီးမစင်ကနဲ့။ဘောရင်ဒါဒါနဲ့ဝေးခြင်းမလား။ဟာမဝေးခြင်းပါဘူးဗျာ။နင်းနင်းနေနေကြတာဗျာ။အဲ့ဒါဆိုခို့ပေါ့။ဟုတ်ကဲ့ခို့ခို့။ဘာပုလို့ပါလဲ။ပါလေ။အေးခို့ခို့လေခို့လေခို့လေ။အော်အိမ်ကြီးလိုက်ပါလားဆိုလဲအေးကနေဒီမှာရွေးရပြောနေတာလောက်ကနေမိမကူတော့လောက်ကပြုတ်တော့မှာပေါ့ဒါဆိုမခိုးရတော့ဘူးလားထုံးစံနဲ့ညာကျမှာခိုးပေါ့ကဲညာကျမှာခိုးလေဘယ်ဘောအဲ့ဒါလည်းဝေးမစင်းစားလိုက်အကျွန်တော်တို့အိမ်ကခိုးနေတာကျွန်တော်တို့ရအခြေကြီးကျွန်တော်တို့လင်မယားနဲ့တော့မှမတက်အိမ်တာပြုတ်ကအိမ်ကနေမှမတက်သူကရေချိုးကနေမှမတက်အဲ့ဒါကျွန်တော်တနေရာသွားရရလကားပြောတာပါရှင်ရေသူလျှောက်ပြောနေတာကျမတို့ရေနာခိုးခဲ့ကျမတို့ပါလေခဏခဏအလွတ်ကြီးကိုရှိသေးတယ်ဟုတ်ရေခိုးခဲ့ရမလားကိုလေဟမ်ဘယ်ဒါဒါထွက်လာမှာတေးကြရဲ့လောက်ကွာတေးကြပါလေဗျာသူပြောပါလားမမတ်မေ့ယူလားထုံးစံနဲ့ညညလာခိုးပါတဲ့အဲ့လိုပြောပါလားလေเออโหดๆบาเลยแต่มันไม่ดีเจนที่ทั่วมลาเตออยู่ซอเมี้ยๆเมี้ยนี่ล่ะกว่าไม่บาอูเปียยงเปียมาจนเราเตชาเปียวไล่ล่ะเนเน่ก็เสิกชีท้าซะมาเปียเดี๋ยวก็แล้วแหละซ้าจินตอกจินเราหยอกไปได้ลูซอเดี๋ยวเราต้องเสิกชีอ่ะมาดีมั้ยดีมั้ยดีญาโคเพ่เลยวันดิบะจูเตชาล่ะเตชาเลยเตชาเลยเอซยัง
ใจละซะจันละตะตะรุไอ้เบี้ยโหโหลุเหมี่ยวกันน่ะไม่รู้ดาวกูมาตั่วหลุเหมี่ยวตั่วล่ะนี่ซะมาว่ะกูเกษาน่ะกูตุเกษาน่ะนี่ซะมาไอ้ฉันหลุฤพี่พี่น่ะมานี่ซะมาไอ้ฉันหลุเดี๋ยวพยาบุถั่วว่ะตะตะรุไอ้ต้อไปเกยดาเนี่ยมาตั้วจี้ไปอ่ะมาอ๋อนี่นี่บากูนี่ซะมาโอ้แล้วจ้องฮะเอาล่ะคือดาวเอาล่ะทางเราเองกว่าเนี่ยเนื้อดิโหดดิเมนูเองจะไม่ได้โจดได้ต้องจังเลยลูกเราอเปลี่ยนตัวแล้วว่าไอ้เนี่ยมาต้องจังเลยครับไอ้เนี่ยถึงมาโจปาแต่ไม่ได้มาสั่งเราโหดิเดียวไม่ได้เนี่ยไม่รู้บาลบ่ได้สงาสิเนาะดีมันดูชื่อกว่าดีกว่าตัวสงาแม่นี่กูไม่ได้มาสั่งดูเลยตัวละไปเนี่ยฮะอมุโหถ้าจั่วติตัวหลุกออกว่ะโหโหโหเนี่ยก็ไม่ดีทีนี้ย่อดีไอ้พ่อมาเตยาเลยเปียดีมันดูไม่ชื่อแกเอาบ้าเอาสกายออกมาชิครับครับจู้มาไล่แกมั้ยอ่ะไล่แกเลยกูก็ตะเซนนี่สกายมาชิอ่ะมั้ยฮะอ๋อไม่รู้เลยจนเราก็กูฮะจู้ๆชอบโดนนี่ดิกูยอมไม่รู้พังกันโหโคตรหลุตูพังเนี่ยซะจองสกายเนี่ยบอกมั้ยเนาะแกเอาสกายมาไล่แกนะโหลาๆโอ้ตัวมีฮะไม่ว่าแหละรู้ตัวอ่ะแหละเยซูเราเยซูเราก็ว่าล่ะก็โดนเอ๊ะบาตุมาเฮ้ยโดยจะโก้บาตะคู่อมุปัดนี่บาอูมาเพลละๆๆแท้ม่วยซ้ํามาคุมาละละใหม่ไม้นี่เนาะงาอะแต่นๆต้าเลยจ้าเนี่ยตูมาโค้ดไอ้เกษาตั้วไปแล้วนอกเสร็จไปแล้วโอ้กูโค้ดไอ้เกษาบาเสร็จไปแล้วโหชิงอ่ะแหละโหว่าซีดันแน่กูนี่ล่ะชิโลตะเยมาจ่ามากูอ่าบอกล่ะแม้มาโค้ดจะชิล่ะยิงโค้ดไล่พี่โลมาตะคู่ฮะตะคู่อิงตัวแล้วพลันไปเอาเตียกกว่าลงนูแล้วบรูโลไม่มาคุมเกษาอึนพี่รอดมะเลยเจตรว่าเลยเปียโกชิมาอเมมดอราด้วยลงชิยมะกูอยู่แบบไม่ได้แล้วตูเนี่ยตกกว่าเกษาโหเล็ดชิมอยู่จนไม่ได้แล้วแล้วหมดจนตะคู่อิงพั้นไล่ดาโกลี้เยโกลี้ไอ้เสดนาล่ะหมั่นนี่ตะดาโหลิเปต้อมาล้วยมาหมอตาตะดาอเมคู้ลุยามาโกโกโกเบรินเสียลุบาลุชอบเปียวนี่เนี่ยกูหลอกตะคู่อ่ะเย็นหนีตัวบีเนาะอดอยี่อ่ะลิกกูเปียวมาหมดอูเอ้าล้วยได้เกษาแค่ตัวละบลูเว้ยพี่ดาราโจนมะย่าย่องพูมั้ยฮะแล้วสู้จนไม่คันน่ะเออจนเนเน่คุยอยู่อ่ะญาเป้สวยเนาะไม่ไล่ดูนี่เป้สวยเหรอนี่เป้ไม่ป่าวสักแต่นี่เป้เลยไม่ไล่ญาเป้เลยไม่เบเจิงไล่มาเบเจิงว่าไม่ไล่ดอกบาละตัวโหอ่ะหนีโอญาอพวายอ่ะลิบเป้มาหมดดอกอูเลยจ้าได้งาบะทุกข์ยอมมาบลูเป้พี่เสียขะญาไม่คุยเลยย่าได้จนย่าย่องพูมั้ยโคล่ะพี่น่ะดีมาเล็กกันไปอ่ะมั้ยอ่าอะไรย่าได้ไอ้ตัวตบกูเนี่ยเห็นป่ะโหบะเข้าชินทาไปไล่ซะชินทามั้ยเนาะกูเลยโคล่ะแกชาวไงอ่ะชาวดีโตชาวไงอ่ะชาวดีโตครับล่ะพ่อพ่อมาครับเลยพ่อมาแต่เราจริงๆสิบากูเมียที่มาลายาวเนี่ยจําไม่ถูกเนี่ยอ๋อเจอเจอซี้กล้วยเตชิดล่ะบ่าโหเจอเลยอ่ะไม่แน่หมูซ้าจิบ่าเนี่ยเอ๊ะอ่ะโซชาวดีโตนะกล้วยโอเคโอเคอ๋อซ้าไล่ละ2ป้วยจ้ะเนาะแค่งัดตัวมาด้วยตะป้วยโอ้โอเคโอเคขนาดนี้เนาะขนาดนี้โหดอกนี้มาตัวมาชื่อเหรอล่ะเจอแชร์ได้ลูกเลยเนาะเชียร์ๆๆซ้าจิแล้วจ้ะเลยมองเนี่ยชาวีดุโหเฮ้ยจ้ะยีไม่ชื่อหรอกยียีนี่ตะบงเราขัดมั้ยอ๋อเอ้ยโหไอ้เบี้ยตัวไอ้มาบงใหม่ชื่อแหละตอกขัดตอกขัดโอเคจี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 ละกันอ่ะวิ่งอยู่ดีๆอยู่ละกันเลยแต่คราวนี้ไปพูดหมอจ
ီလာခတ်တာမဟုတ်ဘူးလာခိုးတာဟေးရေခိုးတော့ခန်းခံရတော့โอ้บาดิชอบပြောน่ะလေမိမလာခိုးတာလေဘယ်သူလုံးဒီအိမ်ကြီးရောက်มาတော့ဘယ်သူလာခိုးမှာလဲခမည်းကြီးတော့လာခိုးတာဗျာလူကြီးမြန်နာနေတော့နေရှင်ငယ်ကြီးမယ်เนาะရွှေပြောလို့ပြောမလားမသိဘူးခမည်းလာခိုးတာဒီချင်းယူဟာမလိုက်ဘူးလားထုတ်ထုတ်သွားပြီလေထုတ်ကအစင်းသေးမဲခဏညနေလောက်လေဒီကမောင်လေးကိုလင်းနေမတ်တရာလေးဒီချင်းရဆာမီတေယုံအချင်းနေမရဖြစ်သွားတယ်ကိုကြီးဟောမလို့ပါဘူးဗျာခုမှပဲစေရတော့တယ်ဗျာဒါလည်းမလွယ်တာကံကောင်းလို့ဟဲ့မောင်ကြီးနဲ့မိသက်ငါတူမှပဲမှာလေပြောစမ်းထိုင်မအောင်တော်တော်ကြီးထိုင်ပြီးတော့ပြောပါငါမထိုင်နိုင်ဘူးဘယ်တော့မှအနာပေါက်တာလဲဟဲ့အနာပေါက်တာလည်းမဟုတ်ဘူးနင်တို့အိမ်မှာမထိုင်ခင်တော့ပြောနေတာအော်တော်တော်ကြီးရဲ့ထိုင်ပြီးတော့ပြောတော့မိုးပြေတာပေါ့ထိုင်ပါလာပါတော်တော်ကြီးထိုင်ပါကိုလေးချင်းနေပါတော်တော်ကြီးအပူစားတာအေးတောင်လာရင်ဘုဖတ်စားတယ်ဟဲ့တော်တော်ကြီးတစ်ခုလောက်လေဘာမှမစားဘူးဘာမှလုပ်ရမှာမလို့ငါတို့မှဘာမှလဲဒါပဲပြောတိတိကျကျပြောရမယ်ဆိုရင်မသိပါဘူးအဲ့ဒါအတိအကျပါပဲထားတော့ဘလို့မင်းမင်းမပြောဘူးလို့ဆုံးပြတ်ထားတာနော်သူကလှုပ်ခနဲ့ထွက်သွားလို့ညီတို့နေမယာယူသွလို့ပေါ်သွလို့လောက်မနေနဲ့ဟမ်ငါတူမကိုခိုးယူပေါင်းသိတဲ့ကောင်ငါကိုယ်တိုင်တရားဆွဲမယ်ဘယ်ကောင်တရားဆွဲမှလဲတော်တော်ကြီးဟဲ့ဘယ်ကောင်ရှိမလဲငါတူမကိုခိုးသွားတဲ့ကောင်ပြောတာပေါ့အဲ့လေဘယ်ကောင်ခိုးတာလဲတော်တော်ကြီးသိချော့ပါဒါညငွေနဲ့ပေါက်လို့ရတဲ့ကိစ္စမဟုတ်ဘူးလေနေလင်ကိုနေတိချင်းထားနော်ဟုတ်ကဲ့ဟုတ်ကဲ့ဟိုရှိမပြောပါနဲ့ကျမပြောပါမယ်ဒေါ်ကြီးဟိုဒါသားလေးကိုအသက်ပြည့်သွားတယ်မင်းကလေးပါဒေါ်ကြီးအခုသူတို့နှစ်ယောက်လေးနှုံတော့သူလက်မထိုးပြီးပါဘာဟုတ်တယ်အဲ့ဒါကြောင့်သူတို့လက်မထိုးပြီးတော့ကျမပြီးတပတ်ဟန်နီမွန်းထွက်သွားတယ်ကြားရည်တန်းခေကြီးပြီးတော့မှသူတို့ပြန်လာတာအော်တော်ကြီးကပြောချင်တာရှင်းတယ်ဟိုလာပြန်အပ်တဲ့နေကြမှာကိုကလူကြီးစကားဆုံးမစရာရှိတာဆုံးမပေါ့ဒါပဲရှိတာမပြောနိုင်ဘူးလာမအပ်နဲ့လို့ငါလုံးဝသဘောမတူဘူးအဲ့ဒီအမိုက်မှမိဒါတာကိုပြောလိုက်စမ်းပါဒီနဲ့ငါနဲ့ဒီသက်အပြက်ပဲလို့ဒီပစ္စည်းရဲ့အိမ်မှာငါအရင်နဲ့ထောက်ထားတဲ့လာယူလို့တခါလေးယူခဲ့လိုက်ပြီးရောအာမတည့်လို့လေဆေးရှော့အတော်ကြီးငါသွားမယ်ဟုတ်ကဲ့ကဲအခန်းထဲကမြမပီပတ်နေတဲ့နှစ်ယောက်ဒါမဲ့ဆိုလဲပြန်လာလို့ရပါပြီဗျာအခုကမင်္ဂလာဦးညမျိုးမှာပြောချင်းပြောလိုက်တဲ့စကားကိုပြောပါဆိုရင်တော့ပြောပါတမဟာအင်းနာမှုဖျားဒီစင်းမြင်ဆိုသူဒီတုံးမျိုးချက်မပိုက်နောင်ပြန်ခက်လိုက်မျိုးတဲ့အဲချက်လက်မယူနေလိုက်ချက်လက်မယူနေလိုက်ချက်ချက်ချက်လာအဲတုံးမျိုးချက်ချက်တော့ပြန်ရမယ်အဲ့လေနဲ့မြားစွာပါပြီပြီဆရာလေးဟိုမြောင်းကလင်းဟာဆန်တဲ့တော့တော့မဟုတ်ဘူးလင်းရလေလင်းဝတရားကမှချီလို့မရလေမရဝတရားကချီရမယ်ဒါမှလင်းနဲ့မြားဆိုတော့တင့်တင့်မြတ်မြတ်တာတာရရာဖြစ်ရမယ်ဗျာဟုတ်တယ်တင့်တော့တာရဦးရေးကြည့်တယ်ကျောင်းကျော်လေမာသူပြောပြီးဒါပြောမယ်ဒါအမဆိုရင်လေမရဝတရား၅ပါးဘယ်လောက်ကြည်လဲဆိုရင်ဥပါဖောက်မအိတ်ခင်ဆိုအမလုံးဝမအိတ်ဘာဖြစ်လဲဆိုသူ့ရဲ့ရဲ့နောက်မခံနိုင်လို့ပြီးတော့ပြီးတော့ဒီလားသူမထားလို့ဆိုကိုအစိုးရထားတယ်ဘာဖြစ်ဆိုသူ့ရဲ့နောက်မလုံးဝမခံနိုင်လို့ဟုတ်လားဒါကြောင့်ပေါ်နေတော့အဲ့လိုပြောနေဆိုရင်ဒီကဥပါဖောက်ကလည်းလေမင်းမအိတ်မချင်းဘလို့မှငါကလည်းဝင်မအိတ်ဘူးအဲ့ဒါဘာဖြစ်လို့လဲရှင်းအောင်ချရမှာဆိုလို့ဟုတ်ပါဟုတ်ပါမနေ့ကတော့လည်းသူမထားသေးဘူးဒီကဥပါဖောက်အစိုးရလို့လက်ပြီးဘာဖြစ်လို့ไอ้อาเตยมาซ้อมแล้วแต่โดนเนาะแต่โดนอาจารย์กาวเลยเต็มเลยนี่แหละตรุเองเนาะอย่าอู้มาซะเลยตอดจ้ะเป็ดตะนาขึ้นมาไอ้ป้าดาดาเป็ดตะนาไม่ขึ้นชื่อซื่อเลยมาเนาะตู้ปูป้าเข้าไว้อัจฉิโนลงว่าอตุบ่คูเนี่ยอะล่ะอะล่ะเว้ยไม่รู้เนี่ยชื่อซื่อปูปูหมกดามาดาดาเอ้ตั่วละอู้มั้ยดินเมียติ่ญัดชินตายาจินยีโอ้นี่แม่มาเนี่ยอัจฉิยกติโอအတူမယူပါနဲ့ဟာရှင်လူရဲကျွန်တော်အရှက်ခါရပါလေရှင်လက်မပါနဲ့လေဟဲ့လူရှင်းသူရှင်းဘာလဲမဟုတ်တာပြောအဲမင်းမူးတော့ငါမူးမူးတယ်ဟာမင်းကငါအဲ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 အ
lau ni ale, mungkin lah si dia sekarang berjaya macam ni. Ia berjaya macam ni. Aku dah jadi aku letu je. Aduh, dah. Dah, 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 dah. Si ni, si ni sama eh. Si ni sama. Selamat, selamat. Okay, ah, cia. Okay. Oh, yeah. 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 เต้าได้ไปเนาะดีนี่ตี้ไปยามเนาะนี่ลงว่าเต้าไม่อยากมากูแล้วไม่ใจบอกกว่าไอ้ยะกูทีนี้แหละกูเนี่ยบาละชองได้หมดลูกเอ๊ะเต้าตื่นน่ะถ้าบาๆๆเปล่าเลยบาละชองได้ฮะล่ะนี่มาบาละชองจะทําไม่แน่ซ่าอ่ะเนาะซ่าจริงไอ้เราทุกมาตั้วจ่อซ่าอีอ๋อนี่นี่เนาะดีนี่อ่ะบาฉลาไนท์อืมเอาดอกูเนี่ยมิล่ะบ่รู้ว่ากูถ้าจ่อได้ไนท์เว้ย ถ้าไม่ใจเดาเนาเนี่ยซะไปไม่หลุดออกหอบล่ะกูรู้เนี่ยหรอกว่าบัวตะคู่กูถูเรามีสู้แล้วเตี้ยไม่ใจเดาเตี้ยลูกก็ผิดเลยหอบล่ะซูบ่ะเดี๋ยวซะใต้ไม่หมูได้บ่ะกูไม่หมูเจ้าตะตีป่ะมั้ยฮะอะเดี๋ยวเอ๊ะอะเราเดี๋ยวเราหมูเลยฮะมาบาละจิ้นนูหมูนูบาละหมู เจ้าตะกูต้องมั้ยลิอ่าดิลูกก็มูเนี่ยเตยจาบาบีตอกดากูมูดาดาราผิดดิเอามาบาเปลี่ยนเหรอบาเปลี่ยนเหรอฮะลูกก็มูได้เปล่าละมูโยนน่ะเจ้าได้ชุบนี่ล่ะเว้ยดาสูรุโลสูรุโลขอเลยกูเวท่าดิกูตรียะเนี่ยดิกูมูเตยชุบอ่ะไอ้บาเปลี่ยนสูรุอ่ะนำลงเปลี่ยนเนี่ยตะลงอ่ะไม่ท้องมูตะลงอ่ะกระสับบ่มูอ๋อชื่อมูดาบ่มูชื่อยูนี่ล่ะ พาเลยกว่าลูกมูเลยเลยเปล่าอยู่เลยเลยเปล่าเลยเมงลาอุญญากระเปียมาซะมาดีมั้ยดีสุบุนูกูเนี่ยเตไปกูชิมะดีบูอ่ะกูรู้ว่าไอ้ลากเมียนน่ะไปอ่ะหมดล่ะไอ้တော့งวยก็อลุ้งน่ะยินไหลถั่วตัวเออเนี่ยสิเนี่ยดีเจมาเน้นๆสู้อ่ะเลยสิลากกูเนี่ยฉิงใจไปอ่ะไม่ติดตาหรอกเอาบาบิเสบุเลยดีมาเทมเอาบาบินอนบูอ่ะคลีด้วยบาคลีด้วยลิคลีคลีน่ะไปไม่มาเปียเอ๊ะ ไปไม่มาเปียเนี่ยเราสิฮะดูดอกนาละไม่สิพอเลยเปียน่ะเลยคลีสุดากูรู้เนี่ยบุ้ยล่ะมั้ยตะตามีมีคลีๆนี่กูเปียล่ะเฮ้ยชื่อเลยหนูจ้าลงมาไม่กล้ากูจ้าลงมาไม่กล้ากูดิมาดีนี้มาไม่กล้าอูเนี่ยชื่อคลีด้วยสุดเลยสุดแล้วจม้าบ่รู้ทีเนี่ยมั้ยบางวันเนี่ยฮะจุ๊บป่วยเลยจุ๊บป่วยเลยบ้าอ๋อจุ๊บป่วยสุดาจูพี่รอซีเซนหน้าล่ะนี่คลีด้วยเลยข้าวหายโอ้ไม่มาเลยกว่าดิมา ช่วยตาสู้ซองตะเทหลอไม่จ้าเอาไล่ซะก่อนเนาะช่วยตาเมซวยกูกระเดะมิงลาอูเดะช่วยตาเมซวยตะนี้จ่ายกูรู้เลยอ่ะปี้สงถั่วว่าเลยมีตาสู้บ่ไปไสนะอืมก้าวล่ะเยเจ้ากาก้าวมาเอ๊ะแต่กูรอเปล่าท่าแม่เนาะอืมเปล่าเสดนามาสู้เปล่าตะเลตะฉอผิดแม่กิสสารเนี่ยล้มว่าไม่ลุ้มมิบาสิเนี่ยเปล่ามิบาสิเสิกฉะว่าจนเราเปล่าดีได้ซะไปแม้มาสกาก็ตะตวยไม่ได้ไล่นะมาไม่กรีบไปเปล่า แล้วเดี๋ยวไอ้เชนจิมาเลยไอ้เชนนี่นะเนาะชื่อสกามยานี่ลูกตอบไปเลยเชนเนาะตอบไปเลยไอ้เชนไอ้ตอบไปเอาดิดิดิเมงลาอุญญะเลยไอ้หลุดก็ไม่อยากเลยไอ้หลุดก็ไม่อยาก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 ไ
ตะมี้โกกระโดดเอาสู้เลยบาดิไปบ่อ่ะอปอเลยเปล่าเนี่ยหลูโหใส่เปียตัวอีเนี่ยทินนี่ลุล่ะนี่ปิสีดิงาอกท่องท่องท่าเลยเจซุดิไล่ตัวอีเหรอฮะไอ้เจ้าบ่รู้ยัดกันเลยอำมาเลยโดนน่ะดิโดยัดดาราปิสีดิโตกูเนี่ยตูแท้ไปแล้วเจซุดิสกาเมียวบ่เปล่ามาเออเดี๋ยวชิมซะไปครับผิดไปหมดล่ะงาสกาโหน้าไม่ท่าเอาเมกูบัวกูทูรองจี้ไล่เอาโอเคป่ะทูรองมา ဟုတ်တယ်လေထူတော်မယ်လေကိုဘောက်ထူတော်မယ်လေကျွန်တော်ကလည်းဒါတော့လေးဝတရား၅ပါးနဲ့ကျွန်တော်စောင့်ရှောက်ပါ
ดอยจะสู้เลยตะมีตะตะเราไม่รอมันไม่หรอกดอยจะใส่เส้นยาวลงมีแต่ตะมีก็คว่ําลงมาเนาะตะมีตามมาเลยเจอเราก็เลยกูว่ากูทูทองกินแล้วดอยนี่แหละกูโลเอ็งควายไปนี่ล่ะว่ะดอยนี่เตยเห็นพี่ก็เช่นเจอเราเปล่าเจอเรากูไปครับอือสิว่าจะไปหาโอ้ดอยเดียวแท้นี่ล่ะดิตะตะคู่เพียงไม่กูนี่เอาล่ะมันไม่เอาเลยจะไปหาเราดอยพุงตะมีเนี่ยสิเนี่ยอยู่ว่ามันเนาะพุงปิ้งตะมีเปลี่ยนไล่ตามมา ยี่สิบเอ็ดยูเนี่ยบัวเนี่ยเดี๋ยวเสียเสียบ้างเลยเสียใครเนี่ยสิบัวสกัดมีนูด้วยมึงงาเราเฮ้ยเอาเนี่ยกูบอกเราบล็อกไลค์ก่อนเลยมาเลยเอาอู้มางาเราอยู่ไหนเราเฮ้ยเด้ไม่ ดีกว่าเดี๋ยวกูเบสูได้มาบล็อกแท้สู้กูอ่ะบันเนี่ยลงหลอกทาเลยมาแล้วเลยอ่ะนั่นน่ะสู้กูสู้อ่ะตะลุงกูมาตะลุงทัดสู้เลยยาเลยโอ้สาวโอ้บันเนี่ยบ่ลงหลอกทาล่ะนี่อ่ะกูเนี่ยแหละพยายามมาเราลงมาหมดเลยย้ายสิเอ้ยเฮ้ยอ๋อนี่ก็มาชกกูมาพี่บ่บ่บ่มาหมดบ่มาหมดแล้วก็ชอบเยอะเลยอ่ะเซ้งเหงื่อซาเลยเซ้งเหงื่อซาเลยสู้กูอ่ะบ่เปียวนั่นลงผิดน่ะดูสุนี่มาเนี่ยเราก็ชิมเนี่ยฮะตะล
ได้แค่ไหนก็ไม่ได้เหมือนกันเช่นเดียวสมกันเลยเช่นเดียวสมกันเลยจู่ๆเดี๋ยวแค่ไหนอ่ะนั่นเลยโอ้เดี๋ยวนี้อะไรงั้นไม่ว่าที่ก็จะออกมาเบี้ยวมาเนี่ยงั้นคลีจะจูบเรื่องซีซีนะจูบๆแล้วก็เนาะตัวเรียสโซเนี่ยเป็นยังไม่ได้คลีจะจูบซูนี่เลยเลยไม่มาเลยมาพูดเลยยามาไม่รู้จ้ะจูบซูนี่ยามาอุ้ยเก๋ไอ้เราตีจานนี่พิสูจน์เลยคลีสูบเดียวไอ้งั้นต้องสรุปเท่าไรก่อนเนี่ยโอ้โหแม่เนี่ยโอ้โหไอ้ cô Lý, cô Lý, đi làm nào không? Đi cho anh vào. Cô ấy lục bia, cô ấy mà ngủ mệt. Cô như thế là cao đẳng, cô như trong mà tao luôn toàn để na ấy đấy là. Em à. โซ่ดีบาปเจ๋อเลยนะจีทำมาอืมแอนจี้อ่ะมาดูดีใจเนี่ยที่หนูนั่งข้างนี่ล่ะแอนจี้อ๋อเออเลยดีบ่โซ่ดีตัวก้อนน่ะมาดีเหี้ยนั่นเดี๋ยวไปเนาะนั่นเดี๋ยวพี่มาบอกดีใจเนี่ยดีเดี๋ยวไปดูเท่าไหร่เดี๋ยวจะมาอ๋อดีลูกเนี่ยดีนี่รอเลยบาลูกมันไม่ดีเลยเนี่ยมันเนี่ยใจไม่มันตัดดาวสูบอยู่เห็นเดี๋ยวจูเท่าไหร่ล่ะพี่ ดีเล่ายาดีรูปปูนี่ล่ะดีเห็นเดี๋ยวดีใจเนี่ยมาลงไปเถอะได้โตตัวมันจะเช่นน้ำเลยล่ะซื้อหน้ามาบ่มีล่ะพี่อะไรล่ะดีเอ็ดโตเลยเช่นซ้ำล่ะทำซ้ำเลยไม่ซ้ำเช่นบาลูมาเว้ยซ้ำอ่ะโอ้เว้ยซ้ำไหมเดี๋ยวเราพี่ช่วยดาซูซ้ำตัวที่เราเลี้ยงบาลีนี่อ่ะเลยเนี่ยอ่ะโป้ก็มันแค่ไหนมันเว้ยไหนมันเว้ยซ้ำไหนฮะอะไรสุอะไรสุบลูซ้ำเลยบลูซ้ำมาเลยย้อนย้อนเช่นดีทำไมถึงไปซ้ำเฮ
ไปเลยนะงั้นไม่ใช่ซาเลยซาซารู้ป่ะเนี่ยซารู้ป่ะกูเห็นน่ะกูอยู่แล้วรู้สิตะမျိုးเว้ยซาตุ๊เมียเห็นน่ะสรุปเห็นน่ะမျိုးสมซาโอ้พ่อเจ้ามาสรุปอะไรนี่เฮ้มองลูกเฮ้มองเลยกูรู้ซาแล้วกูตัวเป็นทุกอย่างเอาเฮ้มาเอาชินซาเนี่ยสรุปเลยนะตะตะพ่อนี่โหไล่ป่ะกูเมียจ้วยโหลซาเนี่ยเนาะ ก็จะไปวินญาณซาเนี่ยแหละเฮ้คุณลงไล่ป่ะอะม้าซีดนาอะม้าซีดนาอะม้าเอ้แม่งมาตะตองเลยตะเย็นโหพี่นี่ท่าเท่ค่ะเนี่ยแหละเอาลงสุดอ่ะเอ้ยอืมเอาลงวริยะမျိုးดูโคอ่ะแม้ดูโคอ่ะเอ้ตุโคตุโคเนเนเฮ้อตู้ฤาซาเนี่ยแหละเออเดี๋ยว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 เปลี่ยนจ๋าเจ้าหมูงัดเนมีกูจีเผ็ดเลยเนาะแกไม่มาซะไล่ จีเว็บเพ็ดดิเลยตัวจะบ้งตันนี่อเหมี่ยวตันนี่ยောက်ละลูกไม่ซ่าเว้ยนี่โอ้เนี่ยเนี่ยซ่าซ่าอะคู่เจียนซ่าพี่เนาะอเปียวอะโอ้ไม่มาพี่พี่ยောက်กว่าไม่มาพี่พี่ยောက်เนาะ ตัวโหตัวนี่บลูเลยสุดแล้วดอกดาเยโหมิงบาเตี่ยวอยู่ซีบัวตะอัดแต่เนี่ยเอออ่ะซีบัวเยิ้มเลยสุดแล้วอะตะยวาตะจีสอดโดดแล้วเว้ยเสีย
ปาบีอ่ะเมียน่ะตะมีเนี่ยปาบีย่อปาญาปาญาเนี่ยผิดซ้าดีอ่ะโหยี่จ่ออะยังไม่ตอบอูเฮ้กูยี่จ่ออ่ะอะยังไม่ตอบอีปาต้องป่าเลยหนูนวลนูตอบจ้ะนวลนูเฮ้ตะคูละละให้หมูซุมาล่ะอะเปียวละโอ้แล้วไม่คว่จ้าปาปาญาปาญาปาญาเมิงมาเมียรอซีบัวจ้ะถ้าสมมุติว่าอะเปียวบ่ฮะจ้ะมาอะเปียวอ่ะสิอะเปียวอะเราก็ซวยไปมั้ยเลยเอาเลย ดอยนี่ตามมางาตวยดาเนี่ยดาเว้ยเมยน่ะเว้ยป้าเนี่ยงายกกันหลูมามายกปอกนี่ลูกล่ะบ่รู้ป่าวตะมี้ดอยนี่ยินน้องอ่ะถ้าตามมาปู่ไม่ช่อพี่ล่ะเนี่ยกูเลยเปล่ามานี่เนี่ยถ้าแหละเฮ้กูตัวนี้อ่ะกูตะดิยาหลูลาไม่ได้เนี่ยดอยเมลีตู้ตะดิยาหลูลาไม่ได้หมอกป่าวบุ เจ้าเอ็งนี่แท้ตู้ทุบแท้ปาตัวละหลูลาไม่ได้ฮะดอยี่อ่ะเนี่ยดอยเอ็งนี่ปาละตะมี้อยู่ท้าไล่มาบ่ดอยี่ฮะอมมงนี่โหอยู่ท้าพี่ดอยี่โหตะมี้เปลี่ยนลาปี้มาปี้มาอปายเนี่ยปี้ด่าเว้ยอะไรเฮ้ยเจ้าก็คงไม่เปล่าหรอกบ่ดอยี่ท้าไปตอกเฉิมมาอูดอยี่อ่ะตอกละดอยี่ดอยี่ไม่ตอกคือตะมี้อ่ะติ้งคว่นไต่มาเนาะ ก็ดอกระทาดีจ้าเลยตะเมียเปียวสู้จังเนาะบ่ดอยี่เฮ้ยเดี๋ยวดอยี่โหดาราดิดอยี่บ่ปิ้วซื้อเอาสู้แล้วบ่ทําแม่นั่นน่ะดิจ้าเลยล่ะเป่งว้าล่ะดิจิโหดาราเป่งล่ะงาไอ้มาณีดาเนี่ยดาวโปพ่นไปดิดาก็จนว่าตู้สิทธิ์ช้านน่ะบ่ดาเอาเด้ดอยี่ตรุเนี่ยแต่ดิล่ะเอาเด้อ่ะบ่รู้ดิโหตรุเนี่ยมาโหยังไม่ผิดรู้ติ๊ดๆแน่ๆสิดิอ้าวจ้าเนี่ยเราพ่นนี่จ้าบ่พ่นบ่รู้สู้เยอะเลยรู้เปล่
到啥作业？哎呀，不买，那那。俺们得出来一下。出来，你莫在这。啊，俺没话说呀。嘿。没走了，三阳回来的，在这儿没事。高飞出来了，就让在家当中了，不的。啊，在家当中？我不要在家当中了，太难了。伢子有理啊，不的嘞。俺都过看他的嘛，出来了。俺们就让三阳在家当中太难。你。 你我把洗脚洗了，不也把那你我都没得个咋咋了？好吧，好吧，哎，洗脚洗，都那么洗脚洗了，都嘛没表了。啊，我都没得嘛，没表没出来，我都你那没出来，都没得嘛表没有嘞，我都你那说都没表没嘛不好，你那那要帮我表，我到哪里去了来？就看吧呗，我说，洗脚的变态呀，老妹，该别啥嘛，我不带你别啥嘛，我变没？哦，那哪来呢？没来，没来，别找嘛，没来。 老大，哎，我来我们去吧，我着急吧。好大嘛嘞，那都着急什么？哎，不留一票，他来没地方。不抽啊，我。哎，妈，这嘛抽啥路苗？这嘛要干嘛？对酒席的。看没有干嘛对酒席？看那嘛谁路？啊，不，都嘛对酒席，这一路抽不啥，我那表抽了一条线，线路，那你嘛都没讲。没嘛嘞哥，谁那嘛吧？那也没得谁那嘛，讲我们家就我一个。 给，提莫出来，叫不露露嘞。露露嘞，先杀来嘞，杀来杀，喏，杀。杀的你把我就骂来，你来表演。哦，我不，你这你这嘛对酒席。哪里？哪里你嘛？哪里我嘞？我嘞，表姐媳妇。表姐媳妇，你们表。我嘞，过年呢，大老多，俺们家。嗯，好，我家嘛。 冇嘞，我拄着你阿哥的小妈老老爷那里，阿姑做人不话的苦，你阿帮我们先生的家，我阿妈家回来了。阿妈家。好，买了阿妈家也买，今朝阿家嘞。阿家，阿姐为大。好，阿，冇问你，你有嘞，你有嘞。不比，那不跟他嘞。今朝表来是干嘛？送你了。买了走嘛。好，咋了表？家嘛也帮忙母的吧。家，不露表来的。这个阿表啊，买了走嘛，那个美女着。哦，今朝表姐来家嘛，阿姑嘛啥嘛。 买你家大表来，哦，弟弟，过年都大大都没有，来回来就行了嘛。老调皮，不，干嘛？啊，我大表来，慢慢慢慢来，慢慢来，慢慢，哈，慢慢不都不留意我？哎呀，你俺那慢慢慢的，慢慢来，我今朝来说了，慢慢，我把老过年一片，啊，老来了，慢慢来说不要，没有，干嘛你也不用啊，你也把他来了，哎，今朝慢慢来过年。
ไม่เปียวครับเมียก้าวมาเลี้ยวภาษาไล่ชื่อได้ล่ะโอเคไอ้ดาจมูกปี้ล่ะบ่ฮะหมอมาวุเลี้ยวโหจนเราอ่ะตู้เซ้วนซาได้จังเปียวไม่รู้ไล่ตาครับเนี่ยฮะกัวดีอ่ะสักไล่เปียวล่ะแหละกัวไม่ไล่ได้จ่ายน่ะกระจ้ามาซ้ําไล่ตาอะสุจนเราบ่รู้ก็ไม่ปิ้วอ่ะไม่ปิ้วอ่ะไม่อปิ้วก็ไม่ปิ้วปิ้วล่ะอเป็นไส้ตาเลยครับเฮ้ยเนี่ยไม่รู้มาลีลุกไก่น่ะไม่เข้าหูกัว ปิ้วอ่ะแม่สามีอินโทรอวยก้องแม่เลยเปล่าอ๋อจนเราตัวบ่พี่อะกูรอแล้วด่าเราไอ้หลูไปปิ้วแกอะเป็นน้องป่องนี่โอเคพอนี่ชอบเปียวน่ะพี่แต่ถ้าเอาเปียวหมดบ่ว่าจะกูโทรไม่ตุ้ยเลยหมดอ๋อเอ้าง้าอินโทรอวยก้องลูกบ่กูจนเราเลยเต็มไปบ่กูเอ้เต็มไปแม่มีนูเนี่ยไลฟ์ฮะไลฟ์ดาบ่คุณน่ะดอกชอบเว้ยเอ้าเอ้าเปียวหมดมีนูเนี่ยไลฟ์เพชรนี่เลยเปียวดาเดี๋ยวง้ากูนี่แม่อ๋ออ๋อกูว่าแล้วกู ไม่ได้เจ้าหรอกที่เจ้าว่าว่ามันตีเจ้าไม่เงาเดียวมากกว่ากูใจเด็ดไม่ได้เดียวบาร์บี้เซเว่นอะไรบาร์บี้ตัวเจ้าอะไรสิเนี่ยตีอะไรอะไรมาเนี่ยฮะบุ๊คอะสุจนเอาพนักเวรไปยังบ่โอ้เวรไปยังบ่ไม่แม่จนเอาตู้ซีเนี่ยนั่นแบบมันตีหูด้วยไม่จนเอาแค่ตัวไปกว่าไม่เอารู้ตัวเวรเลยสิไม่ไอ้กองเลยที่แต่ไปโดนมันนิ่มมากเลยอ๋อยาเลยอะสุจนเอาตอนมีท่าอะไรไหมกูพี่ออกมาน้องนี่มาดีอะจะพนักเราไปเลยฮะกูวิวาเลย อ่ะสุจนดินี่พนักเวรบลูร้อนเลยเว้ยว่ากว่างาไม่มาเนี่ยมาเลยเนี่ยไซต์ไปมากกว่าอย่าเนี่ยพอดีชอบเส้นนั้นเนี่ยอยู่ไอ้ไซต์ไปมากกว่าบลูร้อนเอ้าแบบงาไม่มาซีเลยไซต์กูมาเลยเว้ยไปเลยกดดีเว้ยฮะกูว่าไปยังไงเว้ยอ่าถ้าเรากว่าไม่มาเช่ได้ละท่าได้ละเราตีอะพอกว่าตู้ไซต์นั้นแบบมันมีเวลาไม่เว้ยไปแล้วลูกเชี่ยไม่เอาเช็ดเลยลูกเชี่ยไปอยู่ในมะกาวไม่เอาเล็ดทับอยู่แบบตะขาเลยไปเลยเลยฮะ อ่ะสุจนดีนี่เวลาได้ไหมเวลาเวลาโหตลอดเดินเราเวียนเลยแค่สองปีเลยสุดแล้วกว่าไม่ต้องเล่นต้องเล่นเราเวียนมาพี่มั้งโอ้อ่ะสุกูตัวบอกไปกูนะแล้วพ่อเป็นเจ้าอะไรอะไรไปแล้วมาเลเซียใครน่าเลยเราล่ะท่านนี่เลเซียใครน่าเราตลอดอ่ะจะรอปีว่าพี่ว่ากูไม่รู้เปล่าไม่ใช่ละจีนอ่ะมาบุรีดีมาบาเลสวัดเดชจีอ่ะ มาบุเลยดีมาบาเลสวัดเดชจีอ่ะเฮ้ยพนันลีโร่เนี่ยยาวหมดละโอเคมาเดมาบุเลยฉันว่ามันลงแล้วสองปีแล้วสองปีมั้งเดมาล่ะจูดีโร่พนันอยู่ตัวเจ๊จิ๋มอ่ะเต้เต้จาระบ่ยาฉันว่ามันลงแต่มูทาร์ดูแต่มูจีเจ็บสิบเป็นเจ๊เกี่ยวอะไรเจ้าบอกว่าพนันครีสิเว้ยอ่ะสิจิ๋มอ่ะเฮ้ยมันโตสุดสุดแล้วนะเนี่ยมันลงแต่ละเจ๊จีเนาะ อาเดียวเลยผมมองอยู่ที่เราเช่ากันที่น้องมันถึงอยู่เปล่าโคโร่เราไม่ใช่ที่น้องมาตัวจริงมาไงพาจีจีบอกเฮ้ยที่เราเจจีไปเวียเนี่ยพนักงานบ้านกูมันไม่เป็นเนี่ยเวลาเลยแต่ถ้าพูดภาษาไทยเนี่ยยาวจ้าไปเนี่ยจะเราบอกเราไม่รู้เปล่ากูเล่นกูเล่นกูเล่นภาษาไทยเลยกูเล่นยาวไปละอ่ะไม่รู้อะไรแต่ภาษาไทยเนี่ยดูเราใช่ไหมเด้อันนี้ดูยาวไปเนี่ยเวลาเลยกูไม่ต้องพูดเพี้ยนเลยไม่รู้เราจีมันจะเราไม่ตีอุ้ยเนี่ยต่อเรา
ไอ้สารเอาไว้พี่ซะปิสิเปลี่ยนเลยลงไม่อยากตัวเราลงมาเปล่าดิฮะพ่อกูเลยกูเลยจนเราเกยบ่าวเปล่าเมียมาไปลงงาเกยอ่ะดิพนะเกยซะเลยเปล่าดิพนะไม่ตออูเปล่ามัดลงน่ะไม่ตออูผิดเลยกูเลยใช่มั้ยชุบลาเปล่ามิเลยบ่ามาไม่ชุบกูตู้กูนี่ล่ะใช่ครับหุบๆบ่าเลยเปล่ากูเลยแต่แม้กูเล่นไว้ไปเลยดิพนะมัดลงน่ะไม่ตออูผิดเลย เนี่ยมันเดี๋ยวเนี่ยเวียนเอาเฉยมาผิดเนี่ยเหรอโอ้หมอกูตู้ก็ซะแล้วตู้เว้ยล่ะกูตู้ก็บาเล่นส่งไปมาไม่ได้ผิดน่ะแหละกูมัดลงอ่ะกูพนักกระดิ๋อีโลอะไรพนักไปเว้ยไปไล่ลูกเปียวพอๆบาเลยไดมอนด์เลยดิพนักเว้ยไล่จ้ะจนเอาไอ้กูป้อมาไม่ทันเนี่ยตะเว้ยจ่อเราปาว่ะเลยเปียอะไรผิดน่ะเห็นตะรายกูหนีไปว่ะล่ะเนี่ยเมียก็เลยดิอกูหนีไปตองอีกเนาะเว้ยเมียก็แยกนี่แหละชิ้นบ้องก็จะลงผิดน่ะเนาะก
ဒီမှာလက်ဆောင်ပေးတယ်ဆိုတာတယောက်နဲ့တယောက်ယင်းဒီမှာတယောက်ချိန်တယောက်ဒီမှာပေးရတာအခုရှင်တို့လက်ဆောင်ပေးတာတော်လွားကြီးတယ်ဟဲ့ဟုတ်လေဒီဖနက်ကကိုလင်းရဲ့ idea နဲ့ဝယ်လိုက်တာဆိုတော့ဒီဖနက်လေးကိုကိုလင်းမပြန်ဝင်ပေးပါဗျာနော်ဝါမင်းရလေนี่ดิแม่งพนักกอกพนักจีงาบลูซี้มาแล้วกว่าฮะหมูเลยเปียดิพนักโกเวรตรงอ่ะดาราไซเนี่ยโหต้ายมีเวรอ่ะเลยไอ้တော့โกลิ้นอ่ะดาราโหเล็บส่องเปลี่ยนไปเลยเนาะเล็บส่องเจ้าเนาะเอ็งโหปะสันปุ๊บออกมาเปียดิพนักอ่ะแม่นลุ่นเนี่ยแหละไม่ตอโหพี่รอไอ้โหส่ายมูเนี่ยแหละเวรพี่ปิสิเปลี่ยนเล่นโหไม่เอาเปียเจ้าเนาะปะสันเนาะอะแลอะตะอภิไม่คันนะเปียดาราเยไอ้พนักโหเปลี่ยนไปบ่เนาะကိုယ်ယောက်ျားမလဲရှုပ်လုထားတယ်ဆိုတော့လေဒါပဲယူရတော့ပါဟေးမအေးဖနာတန်းကြီးနေတာမဟုတ်ဘူးလဲဆို3000လောက်ရှိတယ်စူပူပေါက်ရမှာပေါ့ဟာစူပူပေါက်မယ်ဟိုခလေးစူပူတော့မပေါက်နဲ့တော့ဟိုအိမ်လားကစူပူပေါက်ပေါ့ဟာဟာအဲ့လိုမလုံးနဲ့လေအိမ်လားကစူပူပေါက်နဲ့ခလေးစူပူပဲပေါက်ခလေးကရဖို့ဝေးပြီလို့ဒီကအိမ်လားကလက်ကိုပေးရတော့မှာလေနော်ဟုတ်တယ်ဟုတ်တယ်ကျမယောက်ျားပြောတာမှန်တယ်ဟိုခလေးစူပူပေါက်တော့မဟုတ်ဘူးအိမ်လားကနာလာတော့ပေါင်းပေးလို့ရတယ်။အိမ်လားစုလို့ခေါ်တာနော်။ဒီမှာဒီမှာရှင်ပါမပြောမနေနဲ့။ဒီဟာကြီးကရှင်လှုပ်လှုပ်ဖြစ်တာနော်။စေနာမားရပါ့မယ်။တော့ဒီစေနာမားပြင်လို့ကိုမရတော့ဘူး။ဟဲ့ကျော်ကျော်ခဏနေငါစုဖို့သွားဖောက်လာမယ်။အေးခလေးစုဖို့ဖောက်နော်။မင်းကွာကုလည်းကုနေရတယ်ပြဿနာအိမ်ကြီးခေါ်လာတယ်မမိုက်ပါဘူး။တော်သေးတော့ဗော။အဲ့ဒီဖက်ကငါမင်းကကြိုက်သွားတယ်ကံကောင်းလို့မင်းလာသေးဘူးလေမိလိုက်ဆင်းနေတိုက်မလို့ဆိုပြီးတော့ဘလက်ဘောက်လုံးထည့်တာညီမယောက်ျားတော့လေစေနာမစေနာမဆိုရင်ဒီခါလေးတလွဲတဲ့ချောင်ဖြစ်တာလည်းလို့ကျန်တာဆက်ဆက်ရရအကူရပါတယ်ဘယ်မှာဘာရဲ့ပါဟမ်တုံးမှာပဲတုံးမှာဟဲ့အိမ်မှာတော့မယုံသေးတဲ့ထောင်တော့ပြီတက်တယ်မကျက်စင်ပြန်ထောင်လာပြီမိမအစင်းစင်းချဲ့ဦးမယ်အကူရမသိပါရဲ့နော်ဩရော့ဟာစူနောက်တစ်ခုပဲလာလာဟုတ်တယ်အေးစူမမြင်ခင်မဖောက်ပါစေနဲ့နော်စိတ်ချပါကိုကြောက်ထမဖွင့်စီရအောင်ဟာတည်ထားပေးရတယ်ခုတည်ထားလာဘာမှမတည်ပါဘူးမိတော်မွေးရသေးနောက်ဆုံးမှာညှိုးနှိုင်းရတယ်ဟုတ်တယ်နော်ဟိုဘက်ရန်နေမြအောင်တစ်ခုချက်နေလာမယ်ဩမတ်တရုတ်လေးမြအောင်မတ်တရမရှိဘူးလေမနေ့ကတည်းကသူ့အမေနေမကောင်းဘူးဆိုထွက်သွားလေရရှိဘူးလားရှိဘူးဟိုဘက်ကပါဟိုဘက်ကညှော်တာဖြစ်အင်းရှင်လေးပါလေထွက်ကြည့်လိုက်ပါဦးဟုတ်ခိုးပေးကပါခိုးပေးညော်တာကဲပါကြည့်လိုက်ပါဟာဟဲ့ဘာဖြစ်တာရောဘာဖြစ်ပါ့ရှင်ဘာဖြစ်ဘူးညော်နေဘယ်နဲ့ညော်တာအော်ခိုးပေးကညော်တာဖြစ်တယ်ဟိုမင်းမဟမ်နောက်ဖက်မှာအေးအေးစစ်ထမင်းတော့ကြက်လိုက်ကိုဒီမှာအေးအေးစစ်မြူးတက်လိုက်ဟိုဒီနာရောက်မှာနည်းနည်းပုံညော်နေတယ်လို့ပဲဟိုဟာရှော့ဖြစ်တာလားမသိဘူးဟိုလင်းမြတ်ရရှိရမို့ဒီမှာတာဝန်ရှိတယ်ဖေးဖေးစမ်းပါဘာဖြစ်နေရလဲရှင်ဘာဖြစ်စားလဲလက်ကမြောက်ထားတာတော့ရှင်မတော်တန်းတန်းနဲ့ချိန်နေလို့လေဟိုညောင်းလို့ညောင်းလို့ဘာဖြစ်နေရလဲညောင်းလို့ရုပ်ပေါ်တစ်ခုလုတ်ထားလို့ဘယ်လိုအဝင့်နေတော့ဖယ်စမ်းမင်းဖျော်ပြမင်းကောင်းပါဘူးမကိုင်းနဲ့မကိုင်းနဲ့ကိုင်းနဲ့ရှော့ရှင်ရှင်ဒါဘာလို့လာလဲဒါဘာလို့လာလို့မီးလာရင်ဆင်းနေတက်လို့ရအောင်ဆိုပြီးတင်ထားရတာရှင်အင်ကြီးပါရှင်တင်ပါလားအဲ့လိုတင်ခြင်းနေလေဘာလို့ကျမအင်ကြီးပါတင်ထားလဲ Lady First လေမိမအင်ကြီးကိုဦးစားပေးပြီးတိုက်ခြင်းစေနာမှာပါမင်းလာရရဲ့ဒီစေနာမှာဒီလောက်တော့စင်နာရှိနေလေအဲ့မီးဘူးရရှိရင်ပဲပေါ့တင်သားပါလားလောက်အရန်ညော်နေပြီဘင်းရမီးလောက်နဲ့ထင်နေဦးမယ်စင်နာမှလည်းတလောက်ပျောက်မှာမဟုတ်တော့ဘူးကျမအင်းကြီးကိုဖျက်ဆီးရှို့နည်းနည်းလေးမှမတင်တော့ဘူးနော်ရှင်တတိထားဟာလေးပါလေငါးလေးကမေးတတ်တယ်ဟာအခုတော့လည်းမီးရမလာတော့နင်းညက်လေမင်းကတော့အုံးမကြတာမင်းမှားတာအဲ့မင်းလိုတာမင်းပြောရင်းဆိုရင်တော့မင်းကလွဲနေတဲ့ကောင်ပြောလို့ပြီးပြီလားဘာဥပမာတွေကြံသေးလဲเดี๋ยวมาซินซ่าไล่ยั่วเปียวนี่ล่ะฮะเมย์แม่สิมาอึดตินาเนเนขะมะสิมาอึดตินาญาญๆเพิ่นขะมะบ่ฮ่าบ่เปียวเนเมย์มาเปียวบ่เปียวบ่สิเปียฮะเมย์ไอ้หลุบ่เปียวเนตะไอ้เนะนี่ล่ะลิเนี่ยไอ้ชิปูรอไอ้น้องบ่ชั้นตาอะเมย์โนจิอสิมิเปียวงาวเนเนี่ยแท้น่ะบ่ตายอ่ะอูเมย์มาล่ะบ่กว่าเมย์กูว่าเบ้เฉิงลามั้นบ่ดีแต่ดิมี้โหยုံซ้าพี่รอมี้ปูตู่อิงหีบ่ตั้วตินท้าเสียล่ะกว่าจนเปียวบีลิเปียตะดี้เลลุผิดตัวล่ะบ่าลุบ่ผิดติงတတိလည်းလို့ပြစ်သွားပါလေလို့ပြောနေမှာပဲဗျာအဲ့ဒါပေါ့မလုတ်တင်တာကိုလုတ်တော့မပြက်စည်းတင်တာပြက်စည်းပြီအခုကလည်းစိတ်ဆိုးနေပြီ
不如变巧。哎，那身上的，都一年了，我也没见的变，本身来不没修，比如都是本身到那的，白毛毛变。大伯，啊，那我们谁说你的路子本身多窄，到那不粗嘛不？路上毛比较，哦，本身两个没变的哩，一年养两年，两年嘛没修啦。来倒嘛？倒哩。啊，不如来倒嘛？来怎么样嘞？我来，来俺那倒吧。哎，那叫了过来就倒，过没？阿姑嘞，阿姑嘞！啊，都里面那种乌的，哎，你就多喵喵的。嗯。人家比不着我啦，他太嘛不行。哈哈哈。这个天啊，那边那羊呢，没问题是啊的。啊对。太来我乌的，我一他太那个了，啥样叫来一些呗？啊，俺老祖嘞来不为什么？给面子没想到，叫我来先来呢。哎，不是毛乌。你把我，我比着嘞，那边呢道路没了。人家买新鲜了嘛不？哎妈，地主家来几来？嗯，几只猫就这面面的嘛。哦，地主家叫爸爸来几来？啊，几只猫过？我几只过十只嘛。马姐，老子。啊，不是你嘞？哎妈，你嘞？嗯，没嘛，我得哎你，就阿弟阿伯，我都哎你来了没呢？我哋阿哥妹妹嘅英语都标啦，做乜嘛？哎呦，英语又两话唔识，阿哥识话嘅咧，妹妹英语哥妹妹都系俾佢识话嚟嘛啦，哎，只哥三点话俾啦，不他妈英语就啲英语不拉啲，不讲啲嚟嘅，你阿不生得坏啦？一个人嘛，拉俾样嘅，冇问题啲嚟啦，都生得坏啦。啊？追到嘅阿姐小姐嚟，到嚟妹妹先嘛，先坏啦咧，怕咧，做乜阿姐小姐嚟追啦到，先落单啦，哎，先落单啦。冇咧，妹妹变巧啦咧，巴巧咧。那巧嘞，差你那巧吧啦！那这么小乖嘞，你嘞是拉巧嘞，现在咱们都是老大们啦。妈妈，我谁拉妈了吧？还倒霉倒霉，谁拉妈了？我们家就你一个，我们姐姐我身边那个面筋，快快快，他跑了，他哪能表呢？他跑了，表。你那二姨呢？养我来的哈，养我来的。那个话嘞，你东里阿家那个不拉哇？不嘞，你给表你拉不拉？啊，这给表拉我哈。你二姨去干着？啊，来干杯啦！啊，来干了杯呀，没有，阿来我毛你是阿拉边那一块。你二姨阿是也养我来的。不嘞，拉公公那个不嘞嘛，生气。你看注意吧，啊，我拉边那边注意点，你不生气了，伢是阿弟了不？哎，这班嘞你就来。班友。进来吧，哎，你要坐下来，哎，那米来，哎，酒你来，进，到那美女别来就别来啊，你哦，你哦哩，古龙没耐心啊，别来就那个，过来，你给表你了，啊，你给表了我哈，有吗？他，哎，你在问你，哎，你在，好好干不下去了，你哦，那我哩，进来就那个，进来，哎，那我骗你啊，你，哎，妈，我养钱你啊，都，我没，我骗哪里？那来了表嘞，发表嘞，发表嘞，我嘞，我嘞，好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 ，先聊聊看，哎，你那咱们那个皮条嘛，哦，哎，怎么都变样了呢？那个棉被呢？啊，那个过来，你给表了，好不？我，你给表了？啊，表了，啊，给表，哦，没没的，啊，给送饭了，先忙好走。哎，你，哎，你有表了？哎，你要了？你给哎，录表了？你给，哎，你那天了，我过烟了，来，先给上去。俺那平的家，哇！哎，你养的是好好好好好的，哇！你哎，你弄点先表先给上先生。我保险，哎，我今朝咱俩又没有那个，没有中啊！哎呀，今朝啥病？咱俩没见，没见着，今朝都哎，你这样了喏，对。该倒吧，你哎，你倒吧，倒吧，倒哎，你这么又来干了没？兄弟们，给兄弟们小切看你呀，别个，你那过了过多了，好。哎，你又咱俩借我，俺们又借我，干啥了咯？我借你出来。我借你出来，出来干啥？我借你们老母的，你们出来的。多大嘛？过来，哎，搬搬。你再搬两遍，念你回来。可以。好。Thank you。哎，包你搬。啊，哎，这老公到吗？到了，到
မလို့တော့ဒီမှာအချက်ကတလုံးလေးသူ့ကိုတိုက်တဲ့သူကတရားပေါက်လို့တိုက်တယ်ဘုန်းကြီးချားတယ်ဘာဖြစ်နေတာလို့ကမိမရဲမတော့ပါဘူးဂရိပေးလိုက်တယ်ဗျာအဲ့ဒါတောက်ပြီးပြန်ဟောင်းလို့ကြီးခွင်တက်မှာကိုလင်းရတယ်ဗျာတခါလေတောက်တာပဲလွတ်လွတ်လပ်လပ်ဆောင်ဆမ်းပါဗျာကျွန်တော်မက်လွန်ပြီးလဲသွားတဲ့ကိစ္စကိုလင်းရဲ့ကျေးဇူးအများကြီးပါအဲ့ကြောင့်ကျွန်တော်ကွန်ပျူတာဟဲ့အဲ့ဒါကွန်ပျူတာလေကွာစားတော့နဲ့ကွန်ပျူတာရပါမယ်ဒါကြီးနဲ့ကွန်ပျူတော့ငါအိမ်ပြန်သွားမိမနေရတယ်ခွင်အဲ့ဒါပြလာပေါ့အိမ်မပိုင်ဂေါ်လီလို့လို့မရဘူးဆိုတာဘာလို့အဲ့ဒါလည်းရရှော့ပြောနေရလေအိမ်မပိုင်ကဲလို့မရဘူးလို့ပြောနေတာဟမ်အဲ့တော့မင်းညံ့တော့ကွာမိမကြောက်တယ်ဆိုရှောင်းပြိုက်ဘာသိတယ်ဒီမှာရုပ်တော့ထိုင်သားနေရတယ်နင်းနေတော့ကြောက်တော့ပေါ့ကွာဟာဆန်းပါကွာအဲ့တော့သူပြောတာအာကြောက်ကြောက်ကိုလေးဟာကြောက်နေလေဗျာတောင်းလို့လေကြောက်နေကောင်းလေကျွန်တော်စောင်းပြောနေဟိုးစောင်းပြောနေလူမသိဘောထပြောအမှလူသိနေပြီကောက်တောက်ဆက်ရှိတောက်ဆန်းပါကဲကဲလာဆန်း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 တောက်တောက်ကြည့်ရဲပြာဒီစီမေးစမှာခေါ်ရောဒီမှာဘာပါဝင်ထင်းတင်းရရချိခိုင်ဟိုင်အော်စောနာကဆန်နေရကိုကြီးပဲဘာကိစ္စရှိလို့လဲအဲ့ကောင်ချိုးမကြိုက်ဟာ तू ကဖဲသမားဟိုမဟုတ်တော့ချိုးမတက်ရောရောစဲမင်းနာတော့မယ်တော့ဟဲ့ဟာအဲမင်းဖေရွယ်လောက်ရှိတယ်စကားကိုစဉ်းစဉ်းပြောအဲ့တော့လေအဲ့ကောင်ကြီးတိဟိုးဒီကောင်လေးလေးသောက်အောင်ပြောနေတာမာလေမင်းတို့ပါလားရေဖို့တောင်းတာဟဲ့ကွာမစ်ဆိုင်နဲ့ဘာထားလို့ ਆ အဲ့တော့မကျင်းတဲ့ကိုထိုက်လာတာဟုတ်တယ်ဟောမင်းတို့ကလည်းပြောသေးတယ်မင်းတို့ကလည်းမကျင်းတဲ့ကိုမကျင်းတော့လဲကွာဂျိုကံပြီးတော့တောင်းမယ်တော့ဟာဟနာလိုက်တာပဲမရေပြပြလို့ပါမကြောက်လားရှင်ကြောက်လားလိုက်တော့နာလေကွာနာတော့နေသေးတယ်ဟမ်ညာဖြစ်တဲ့လူတွေကလည်းလေကျုံးအောင်ပဲအခါမလောက်လိုက်ဘူးဖဲ့နဲ့ကိုယောက်ကြပဲမပါပဲသူများပဲပါနေရတာလေတော်ပြီရှင်စကားမရှိစမ်းမှနဲ့ဘာစံနဲ့ကရှင်မပြောလဲအဲ့နေရာလည်းကျန်တဲ့နေမတော့တော့ဆိုမဟုတ်ဒီနေ့တွေဟိုအရသမားမောင်သူနဲ့တူတူသူအတင်းလိုက်လို့ပြီးတော့သူမြောက်ပြီးလားရှင်ကောက်ပြီးလားဟာမဟုတ်ဘူးဘယ်လိုပြောဗျာငါမြောက်ပြီးရောသူမစက်တဲ့သူတောက်လာလေဘာမစက်ငါတောက်လာမို့နှစ်ပိုင်လာဘာလဲလာပြောလာလေသူမစက်တဲ့သူကဘာမှတောက်လာမဟုတ်ဒီမှာရှင်လာလေရှင်လာလေအဲ့အရှောက်တေးရောက်တော့ဒီပိုင်ပေါ်လို့ရှင်တာကဲတော့လည်းမတက်ရဲ့ကိုကြီးကိုစိုးနေပါနဲ့တော့ကိုကြီးမြောက်ပေးလဲလေဒီမှာဒင်းတောက်ချင်မှဖြစ်တာဒင်းတောက်ချင်မှဖြစ်တာနည်းနည်းလေးတောက်လာနည်းနည်းလေးတောက်ခုလိုရံဖြစ်မလားဟောနည်းနည်းလေးတော့မမူးလေနည်းနည်းတော့မူးလေဒီနည်းနည်းတော့သူတို့ပြောတာလည်းကြားနေတယ်သူတို့စော်ကားတာလည်းသိနေတယ်အဲ့တော့ကိုကပြန်ပြောတော့ရံဖြစ်တယ်များများတော့ကိုကလည်းမသိတော့သူတို့ကလည်းဘာပြောလို့ပြောမှလဲကိုလည်းမသိတော့အဲ့တော့ပြန်ဖြစ်တော့နောက်မတော့တော့ပါမိမရဲ့ခုဂရိပေးပါကဲရှင်းအောင်ရှင်းအောင်ဝါဂရိပေးနေရှင်းအောင်အေးငါလည်းနောက်မတော့တော့ဟာရှင်းဆက်ပြီးတော့တောက်မယ်ပေါ့ဘယ်တော့ပေါ့ပြန်ဟာကိုကြီးကလည်းကိုလုံးချင်လို့မိမကိုဂရိပေးလိုက်ရှင်းတော့ဟာဘာပြောလဲအော်အဲ့တော့ရှင်းရရှင်းကျွန်မကိုကျင်တဲ့ကိုဂရိပေးရပေါ့လေမဟုတ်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 တကယ်တကယ်ကိုဂရိပေးတကယ်ကိုတကယ်ကိုဂရိပေးလိုက်နောက်မတော့တော့လုံးမတော့တော့နော်ရှင်းဂရိတီးပါစေตั้วไอ้นี่แหละตั้วไอ้ฉิมันน่ะจ่ายดอยิโอพ้นจอมมาบ่ไปอ่ะมั้ยกาฮะบลูดอยิแท็กซี่ก็เอาม้าเนี่ยไดรฟ์มานี่ไม่กล้ามูชิม้าบ่ไปอ่ะมั้ยจ้าล่ะงูนี่ล่ะโอ๊ยไลน์เลยซะแล้วพี่โอเคแล้วตั้วอย่ามาบ่ตั้วอย่ามาฮะชิหนูอมูตะมาเลยตะลงไอ้หนูชิเดี๋ยวแท้ตั้วไอ้ฉิตั้วไอ้ฉิตั้วเยอะกะเล็กตะคาตองไปบาเลยไปบ่เสียมาสุกันไม่กล้ามีโอเคเยตะมาเนี่ยบ่าวดอเลยရသမားဖြစ်သွားတော့ရက်ပြောင်းရက်သမားနဲ့ပေါင်းလို့ရရှိတော့ကျွန်တော်ရက်သမားမိမဖြစ်တယ်ရက်ပြောင်းတော့မင်းတို့အမှုသမားရံကမအိမ်ထိုင်တော့ပါပါငါလဲသွားရှင်းသွားဟုတ်ပုံလီမကောင်းကြားလို့လာတာပါခင်ဗျာဘုံဘာများလိုအပ်ပါသေးလဲလိုအပ်ပါဘူးရာသီဥတုရောက်အနေပါပါလေးဖြစ်တာပါတိမခင်ဗျာရာသီဥတုကတော်တော်ပူပါတဲ့အသက်ကြီးတဲ့လူတွေတော်ဟိုကိုယူဆရမှာပါဗျာဘဘုံလိုအပ်တာရှိရင်လည်းပြောပါခင်ဗျာอ
ไปทำอะไรเนี่ยไปทำอะไรเนี่ยอ่าทำพวกนี้ยังทำอยู่เลยไปทำอะไรเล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 
ดิบิโรเซน่ามาผิดตัวละบ่ะดิบิโรตะเกคว้นลงเลยเนาะเปียคว้นลงบ่ะเด้คว้นลงบ่ะเด้ดิบิโรคว้นบ่ะเด้เอ้ยดิพ่อมาโมเตยชาชอกแค่ล่ะชอกแค่บ่ะเด้เสียรอยี่อ่ะเปียวเลยอ๋อบ่ติโลมาล่ะเว้ยเด้คว้นลงบ่ะเด้โตเนี่ยบ่โมเนี่ยเสียยินตะเป็นอีเพิ่นนี่เนาะนูตาสิยัตนาชิ่อ่ะมาบ่รู้ชิ่อ่ะมาเด้ดิยัตนาเลยเดี๋ยวจะมาดูอ่ะนําเยอะกันมาเด้ดาบ่ติโลเปียน่ะเว้ยเสียรอยี่เล่นติบ่ะเด
ไม่กี่สาวบ้านกันสั่นเลยก้าก้วยอะไรหรอโอ้พ่อพี่น้องตัวมึงพ่อพี่จ๋องพ่อจ๋องบ้านตัวลูกพ่อพี่เพิ่นน่ะยิมาซี่ล่ะฮัลโหลไปไล่มาแล้วกูก็เลยเอ้ยสิ้นเลยล่ะมายีจ๋องจ๋าจ๋องงาสิ้นเนี่ยไปเลยเอ้ยงาเราดีเนี่ยเอ็งเอาเปียยอกป่ะมะล่ะเจ้าก็ยอกมาเนาะเอ้ยฮ่าๆๆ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 
路都还听到一样。那我们还记得嘞，以前我搞油炸糕。新马彪，新马彪，把东西给油炸。新年那夜了，挂爷爷们，第一弄他就接第一批就话，爸妈记录么搞。哦，没有，我第一弄他那今年见着面了，你这那一表的时候没亏一元，着面没了。你表什么？小表呢？哎呀，跟他们那记着，怎么着了呢？俺们这边兄弟年轻来。啊，俺做了弟弟他哩。没包到呀，看他们没钱呢不？哦，好的，过来。我过来，我先进来噻。哎，那里赔你了没？也得你赔钱了嘛。啊，没赛嘛，我打六年没赛了哇。这里他也没赔，但这里这里来路赔多了。给，这里来路赔大没赔大，看他他来哦。老老在乎我谁搞你了？啊，多出来哦。他家们伢家现在困难的，没伢们呢，嗯，被收多。先把先表你了嘞。啊，白表嘛嘞，过年做。都那都多没，都偏没，有嘛都啥没？地库也不老表在讲嘞，哈，没那地库也老人老安安的嘞。妈嘞！估计也啥味，喏，阿彪，阿欧，没嘛皮皮腰吧？啊，没嘛皮皮腰，喏。多啊，哦，多啊，你不留嘞，做着着来耶，哦，没嘛掉鱼，西瓜打的，哎，阿拉西瓜也别收着，阿拉得用阿的鸡烧着了，没事耶。爸爸怎么阿彪啊？先阿彪，阿那是不穿的嘛嘞？好嘞。这还没得了。烧饭那么面用了。冇哩，就只一边呢，顾面多嘞钱只，讲你干什么事？顾干啥顾的？喏，现在是 A 菜下台。啊，没得事，过来没有？先买 A 不熟的钱，别买穿的。谁没说话呢？大爷，大家都多嘞都，提看哦，顾这边都当忙活呗。我来当忙想，我来撇多，这来是撇多。哦，哎，刘丽，皮溜溜溜些，够困了呀嘛！现在都是干面来了呗，都看完了。这妈，你这生意做这钱，我说了些，现面早多挨着呢。
สูบุรีอ่ะတော့တော့ဝက်စီတော့ရောက်နေပြီเนาะสูบุรีเนเน่လေးလာတိုင်းကျမရင်နေလဲလေးလာတော့တာပါဗျာအပြမလဲရှင်းကြောင်းဒီสูบุรีဘယ်နေ့ခွဲရမလဲဆိုကျမရင်နေတုံနေရပေါ့အာမဖြစ်စီရပါဘူးကွာကုကလေးပြီပါလေကျမကွာမုံကလေးတော့ပြီးအောင်စားပြပြီးမလဲစားစားလုံးလုံးကြနေပြီဟောစားတာပြောရရှင်ဟင်းရင်ထည့်ပြီပါလားမေးပါမေးပါ တော်လားဆရာကျွန်တော်ခေါ်နေစလို့အေးငါမင်းတို့အခုညီတောင်းကြီးကတခုရှိလို့ကွာဆရာမခိုင်းတာကြီးပြန်ငါဒီတည့်နဲ့ပြီးထွက်ရမယ်ဘယ်သွားမှာလဲဆရာအေးပြပခီးစင်တခုပေါ့ကွာဟာအဲ့ဒါဆိုကျွန်တော်သိပြီကျွန်တော်လေလမ်းမဝယ်ခိုင်းမှုမဟုတ်ဘူးဟုတ်ဆရာမဟုတ်လေဆရာနိုင်ရတော့မယ်ဆိုတော့ဟိုလေလမ်းမဝယ်ခိုင်းကြရပြီရှိတယ်လေအဲ့ဒါမရှိဘူးငါအခုညီတောင်းမယ်ဆိုတာငါပြေကိစ္စ ဆုံးလားဆရာအားကွာရှင်မရှိနေဘာလို့ပြောကြတယ်ဆရာကဆုံးလာလို့ပြေးတာပါငါငါအဖေနဲ့အိမ်ယူမင်းတို့အတ်မလို့ဒါများစရာရေကျွန်တော်တို့အတ်မဲ့စားအကျိုးဆောင်ကုမ္ပဏီတခုအဲ့လိုက်ပုံမကောင်းလားမင်းရောက်တတ်တာပါဆရာရေမင်းတို့ဘာဒီပြောနေတာရှင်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 ကြောင့်ဟိုတို့ကြောင့်တော့မင်းဘာပြောလို့ပြောမှမသိပါဘူးငါပြောတာကငါဒီရေးထွက်တဲ့အချိန်မှာငါအဖေနဲ့အိမ်ယူပြူးပြူးဆောင်ရှောက်ဖို့မင်း
ုတ်နဲ့ဟိုသားမီရောအဲသူတို့သားမီနေပြန်သွားတယ်ကွာအဲ့ဒါမင်းတို့ကူညီနိုင်မလားမကူညီနိုင်ဘူးလားဒါပဲပြကူညီနိုင်ပါလေဆရာရေဆရာကကိုမင်းကိစ္စနဲ့ခရီးသွားမှာဆိုဆရာကိစ္စကျွန်တော်တို့ကူညီပေးရမှာပေါ့ဟုတ်တယ်ဆရာရေဟိုလူကြီးကိုပြုစုစောင့်ရှောက်တာခလေးထိရလားမဟုတ်မခက်ပါဘူးဆရာရေဟိုတမိတာဝန်ထားတမိတာဝန်ထားတမိကိုတည်တည်ချာချာပြုစုစောင့်ရှောက်ပေးမယ်ဆရာနော်မင်္ဂလာညာဆရာပြီးဦးတင်အောင်အော်ဟုတ်ကဲ့ခင်ဗျာတွေ့ရတော့ဝမ်းသာပါတယ်ဟိုဖေးကနားလဲနေတယ်မျက်စိလည်းမကောင်းဘူးဒါပေမဲ့စိတ်တူရတယ်နော်ဒီတော့ငါတိတ်ခါကြောင်ဘာလို့ရှောက်ပြောလဲဟာတူတူလေးပြောတယ်ကျွန်တော်ကြားရတယ်နော်ဆရာကျွန်တော်ကပြောနေတာကြားတာပေါ့ကွာအော်ဟုတ်ကဲ့ဟုတ်ကဲ့ကျွန်တော်မှတ်ထားပါမယ်အဖေကျွန်တော်ခီးသွားနေတဲ့အချိန်မှာတူတူလင်မယားအိမ်မှာလာပြီးအဖေကိုစောင့်ရှောက်ပါဟုတ်ပါတယ်မဟုတ်ဟိုတမီးတို့ကိုလေကိုမိသားစုလို့သဘောထားပြီးတော့ခိုင်းညင်တာခိုင်းမှာတော့ဘာမှအားမနာပါနဲ့ဘာလို့ပြောနေလဲအဘတူတူလေးပြောရင်ကြားတယ်ဆိုလို့ပါဒီကောင်ကနောက်နေမဟုတ်ပါဘူးဗျာအဖေကတူတူလေးပြောရင်ကြားတယ်ဆိုလို့သူကတူတူလေးပြောအဲ့တော့တော့မပြောကြနဲ့ကွာဟုတ်ကဲ့ခင်ဗျာဘာကောင်းလဲမဟုတ်သူစိတ်ကောင်းမှန်းရတာကွာပြောတူတူနဲ့ငါ့ကိုထားရတကယ်ထားရမှာဟောဖေရဲ့တူတူလင်မယားစိတ်ချပါလေဖေရဲ့ဟုတ်ပါတယ်ခင်ဗျာဟိုကျွန်တော်လင်မယားနဲ့ပါလေလူကြီးသူမဆိုရင်လည်းအရန်ယူသေးတယ်အပြုစုလည်းကောင်းပါလေမယုံရင်ခံကြည့်ပါခင်ဗျာဘာခါမှာဟောအပြုစုခံကြည့်ပါလို့ပြောတာစကားကိုရှင်းအောင်ပြောတော့မင်းငါနားလေးရဲ့ဆိုပြီးတော့အခွင့်ကောင်းပြူတယ်မဟုတ်ပါဘူးအပရဲ့သူတမိယောက်ကြာလေအဲ့လိုပဲစကားအပြောဆိုကိုမတတ်ဘူးဟဲ့ရှင်းမလို့ဘာလို့ဖြစ်နေလဲရှင်းချောက်ပြန်ပြောစကားပိတ်ထားဘာမှလည်းမသိဘူးခါမင်းကသူ့ကိုမြင်နေတာကိုတကယ်ထားရမှာလားကွာဟုတ်ပြီစိတ်ချလေပြီဆရာဆရာစိတ်ချလေကြတော့ပါဟိုအပကျွန်တော်နဲ့တိတ်မရင်းနေလို့ပါအခုမှတွေ့တာမလို့ပါအဲ့တော့ဆင်ပြေပါပါလိမ့်မယ်။ကျွန်တော်ကလူကြီးနဲ့နေတတ်ပါလေ။အေးပါအေးပါ။ကဲတမီးရေ။ဖေးကိုတီချာဆောင်းချောက်လာ။ဟုတ်ဆိုင်ချပါဆရာဆက်။ကဲဖေး။လေးညင်းနေတယ်။ကျောင်းသွားလိုက်နော်။သွားပေါ့။အဘ။မြင်ရလို့လား။အမြင်ရတာပေါ့ကွာ။ကောင်မကြီးကတော်တော်ချော့ရေနော်။နမေကစံပါပဲတီစီရီလားဟာမဟုတ်ပါကောင်မလေးနာမည်မဟုတ်ဘဲတာတီစီရီနာမည်တာတချင်းခွေနာမည်စံပါပဲဆိုတာအဘကစလုံးကြတော့တိတ်မမြင်ဘူးကောင်မလေးကြတော့ချောတယ်ဘာပေါ့သူကြီးကဒီလိုပဲပြောမင်းငါ့ကိုဘာကောင်းများအောင်မေးဟင်တော့ဘာမလဲပြောဆုံးတာမင်းကတော့ကတော့တော့ပါမထမ်းထမ်းလာပါလေရှင်ချစ်ချက်တက်နေတာနော်အဖကလေဆရာပြောတော့တယ်ပို့ပြမလို့စိတ်တို့တတ်သေးရဲ့နော်တော်သူဘလောက်ပဲစိတ်လို့ဆိုတော့တို့ပဲအတိခံပါဘောတို့ဆရာပေးထားတဲ့တောင်းကိုချင်းတော့ထမ်းဆောင်ပါမလေးအေးစကားကျွန်တော်လာတင်နေလေရှင်မဲတတိထားမှာရှင်မဲတတိထားမှာအေးနောက်ပြီးတော့နော်ဒီအိမ်မှာစေတနာအမားဆိုရင်လုံးဝလုံးလို့မရအောင်နော်ကိုလေစိတ်ချပါကဲကိုတို့ဘာလို့ကြမလဲဘာလို့မလဲဆရာပြောတော့
မတို့တိုင်းထမင်းစားပါဘူး။ဟာမိဘရောလုပ်မရဘူး။ဟုတ်တယ်ထ谁敢不完美了对吧哎谢谢你谢谢你。အမှုကပူကြီးလာတယ်လို့ပဲငါတော့ဘယ်လိုနေရမှာမသိတော့အဘောက်သွားကြည့်လိုက်ဘူးလို့တက်တာနေတော့ဒီမှာအေးသွားကြည့်မယ်ဆိုလို့ရှိရင်အခန်းထဲလုံးဝဝင်နေအခန်းအပြင်ကနေကြည့်အတန်လည်းမထွက်နဲ့နော်စိတ်ချောI'm sorry.
ပါလေပါလေပါလေအခါနဲ့ကိုမဝင်ဘူးလေပါမဝင်ဘူးလေမိကအခုပြစ်ခေါ်လို့ချောင်းတာပါအခုလူမိသားရောခါနဲ့ကိုတင်ချိုးတာပါဟောပါဟောပါရဲ့ကျွန်တော်ဘာကိုသတိမေးဖို့လာတာပါဟိုဘာခါနဲ့ဘုန်းကြီးဘာမရှိတော့ကျွန်တော်လိုက်ကြအမအတမ်းမြတ်မှာကျွန်တော်ဘုကောလာပုတ်တယ်ကျွန်တော်ခဏလေးတက်တယ်အဲ့တော့ဟိုတတိပြေကြမနေသားဆိုကျွန်တော်လက်တွေချိုးပြရပါပါရဲ့ဘရော့ပါပါရဲ့ဘရော့ဟိုစေနာနဲ့မှာရ
ဆေးရတော့မပြပါနဲ့ကွာဆေးဥတာတစ်ခါတော့တင်ပေးလိုက်ကြပါဟုတ်ကဲ့ပါပါဟုတ်ကဲ့ပါဟုတ်ကဲ့လောက်ထားလိုက်မယ်လောက်ထားလိုက်မယ်เนาะဆေးပါပါတယ်เนาะဆေးဆိုးပါတယ်ပါတယ်เนาะပါတက်တာလာတယ်ပါတက်တာပါလေကိုဟာဘာလို့ကျင်းလဲပါဘာလိုက်ရှာနေလဲညီယောက်ျားဟိုရှာနေလားဒီဟိုတက်တာဆိုရစကားညီယောက်ျားကြားလို့မဖြစ်ဘူးအဘရဲ့အဲ့တော့လည်းမကြောက်ပါနဲ့သမီးယောက်ျားကလေတကယ်ကိုစေတနာထားတတ်တာပါဒါမဲ့သူစေတနာထားတာမှားမှားသွားတတ်တာပါအဘရဲ့အဲ့ဒီစကားသူကြားစေနေနော်ကြာရောက်တော့အောင်မယ်တည်ရသမီးအဲ့ဒါသမီးလည်းတည်ပါတယ်ဘာလဲမခေါင်းစပြည့်စားဆက်ပြီလားပြီးလားပြီးလားညီယောက်ျားငါ့ကိုမပြုစုရင်နေပါစေငါ့နောက်မလာစေနဲ့နော်ဟုတ်ကဲ့ပါဗျာဟုတ်ကဲ့ပါဆေးချပါနော်မစီးတော့လားနော်ပြီးစီးတော့မနော်ဗျာเอกฮัลโหลฮะเสี่ยอ๋อโอเคเสี่ยจนว่าฮะเสี่ยนี่ก้องเนาะอะบ้าล่ะอะบ้านี่ก้องมาเลยอู้ซี้ตอกไปไอ้นี่แหละอะบ้าเดี๋ยวบ้าบ่รู้ว่ะเนี่ยอะบ้าเนเน่ใส่ตู่ดัดတော့จนรู้เปียเนี่ยใส่ชีပြီးตีกันတော့เสี่ยเยด่าๆอ่ะแหละดิตู้บายอีนเดียวเลยไปปิ๊วซูด่าเสี่ยเยจนว่าญัดชิเปียก็ไม่กล้าปิ๊วไส่ด่าอะบ้าเดี๋ยวบ้าบ่รู้ว่ะเนี่ยเสี่ยเยบ่ะอ่ะเสียเปลี่ยนมาแล้วมั้ยล่ะว้านน่ะเหรอเสียเหอูเสียอูอะบ้าเนี่ยบ่ไม่ใส่หมูเนี่ยเนาะอะบ้าโหเสียโหมาโหอีซี่นี่ว่ะใจตลอดนี่ว่ะอีซี่ไม่เปลี่ยนไล่เหรอเสียเหดีด้วยบ้าหมอหมูเนี่ยบ้าด้วยจนเราชื่อดิใส่ชะว่ะโอเคป่ะเสียบ้าเลยจนเราเปลียวไล่ป่ะโอเคเสียโอเคเสียเสียเราเปลี่ยนแล้วမင်းအဲ့လိုဆွမ်းမငါအဆမသိဘူးသေးလားရေရရှိရလဲဘာလျှောက်ပြောနေလဲဟိုမှာစိတ်ညစ်နေလေအော်ဟိုကိုလေးဆရာဘယ်တော့ပြန်လာမှာလဲနေ့ကပုံစံတော့ဒီနေ့လာမယ်တဲ့ဆရာလာလို့ရှိရင်ဝိုင်းဝီပြောပေးရမှာဟာဘာလို့ဘာကိုကူပြောပေးရမလဲဘာလို့မင်းတို့အဆင်ပြေရလားလို့လာကြည့်တာဟိုတလောက်အဆင်ပြေနေမှမသိဟာကာကြာဆရာလာနေဆရာဘယ်မှာမပြေးတာဘယ်မှာမပေါ်တာပါမရှင်းကျွန်တော်အဲ့လိုဆွမ်းပြေးတော့ကျွန်မဘယ်လိုလုပ်ရမလဲကျွန်မဘယ်လိုပြောရမလဲเฮ้ยเอ๊ะมาดิโหดีมาป่ะเสียเฮ้ยมาเนี่ยมาดิโหดีดีเอ็มมาชื่อเลยโหลเปล่าดีมาชื่อเลยโหลเปล่าเอ๊ะบ้าดีมาชื่อเลยบ้ามาชื่ออ่ะกูเลยเสียแล้วเบลูผิดนี่จ้ะบ้าว่าผิดป่าวเสียโหเสียลาเราเบลูจุยก้าวมั้ยเราเซ็นลาดิจ้ะโหมาเราโหปั้นจีนน่ะจุยก้าวมั้ยปั้นกวยเนี่ยจุยอ้าวมันบ่าวบ่อะพ่าอะเลยโหซี้ตอกพี่เหรอนี่อะคันน่ะมาชื่อไอ้เนี่ยงาเบียบ่บลุดิหลอกดอกซี้ๆตอกตะโกลงยาเสียบ่ชื่อเสียบ่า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 บ่
မောမောဆရာအတူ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 ဟိုအရဲနဲ့မတက်တာသူအရဲတွေတာပဲတကောလုံးဆရာဆရာမျိုးဆရာရဲ့အီဂျင်တွေထွက်တာဒီပါလားဟိုနူးတလုံးဖြစ်နေဆရာအဲ့ဒါဆရာဟုတ်ပါတယ်အဖေအဖေဘယ်လိုဖြစ်တာဘယ်လိုပြမှာလဲခွာမင်းစိတ်ကြရလဲဆိုတော့ကောင်းလေအဲ့ဒီကောင်လက်ချဲခွာမိကကိုကြောက်ရလက်ထည့်ပေးခဲ့တာမသက်သာပါဘူးခွာမင်းကကိုကျေးဇူးဆက်ခဲ့တာလေဘယ်လူသားကမှငါပြီးမိဘကိုကျေးဇူးဆက်တဲ့ကောင်မင်းတို့ရောရဲစက်တဲ့ကောင်တွေကွာကျင်းမားနေလူလုံးအရရမရှိအခုငါ့ပြင်ငါ့အထင်လွဲသွားပြီမင်းတို့အခုကျေးဇူးချင်းဆင်းတော့ပါ့မောကနောက်နေ့လည်းအလုံးချင်းကိုမချင်းသားတော့နဲ့သွားကျွန်တော်ရှင်းပြဖို့ဘာမှမချင်းပြဘူးကွာဆင်းသွားဆင်းနာမားနေပါဆရာရဲ့ဘာဆင်းနာမားလဲရှင်းပစာကိုပိတ်ထားပြီးရှင်းရှင်းပြန်တော့မိမနေမနေရမလို့ရှင့်ရောကျမပြန်မလာဘူးလို့ပြောနေရဒါဆိုဘယ်ဟောင်းလို့လဲကျမတော့ရင်ကျမပြန်လာမယ်ရှင့်လို့ပြောနေကျမအတော့မပါဘူးကျမတော့မကောင်းနားမထောင်ဘူးဘာလို့ပြရလဲသွားမယ်ကိုယ်လည်းလိုက်တက်လောက်လိုက်နေပေါင်းပါဒါနေနားဟောင်းပါဘာလို့မောင်းပါဘာပဲပေါင်းလဲဟာဟာဝိအန်ဒီဘူးဘာဟာဒီမန်ဟာဒီကောင်းနေမို့အဲ့ဒါရအောင်ဒီကောင်းနေအားတက်ပြီးပေါင်းပါစာငါမပြောဘူးလားဒီကောင်ကဥကြောင်ကြောင်မာလို့ငါစကားနားမထောင်တော့အုတ်ဒူးနဲ့မြဲကြီးတုံနေရပြီတော်ရလားဒူးနဲ့တော့မတုံပါဘူးကိုယ့်အောင်လက်ကပ်ပေါ်နေတော့ဟာငါဥပမာပေးပြီးပြောတာဟဲ့သမီးကလည်းဖြစ်နိုင်ချေရှိတာကိုပြောတာလေညီလေဟိုကောင်နဲ့ပေါင်းပြီးဥကြောင်ကြောင်လေးဖြစ်လာပြီအဲအကြောင်းမို့လဲသမီးတော်ကြီးဆိုအများဆုံးပြေးလာအပေါ်တော်ကြီးရဲ့သမီးလေသူ့ကိုအချိန်တော်တော်ကြာကြာတီးခံနေဒါမှကြာလေအချိန်တွေကပိုဆိုးနေပဲအေးလူတယောက်ရဲ့ဗီဇာဆိုတာဖြောက်လို့မရဘူးအေးအခုညီဘာဆက်လုပ်မလဲကြည့်ပြောမမေးပါနဲ့တော့ရေမမေးပါနဲ့ဟိုတမီးဘာမှမစဉ်းစားချင်ဘူးခေါင်းတွေပူလုံးလို့သိလားအခုချိန်မှလေတမီးတယောက်တည်းအေးစစ်စစ်နေချင်တယ်တော့ရေဖြေလားရေသူတယောက်တည်းနေချင်နေတဲ့ငါ့အုံများအိမ်မောအများနှင်ချအောင်မလားကဲကိုကိုနေခဏတော့ကြားခဲ့ပါဦးဗျာဘာလဲထူးကြတယ်ကွပြောပါထူးကြတာတော့ဆရာမင်းကိုစိတ်ဆိုးမပြေဘူးသူ့ဖေရဲ့ဒဏ်ရာလေးကိုကြည့်ကြည့်ပြီးတော့အင်းနာနေဟုတ်တယ်ဟိုဆရာကြည့်ရတာလေးဟိုတနှုတ်နှုတ်နဲ့ဝမ်းနေနေတယ်လို့ပဲဟာအဲ့လောက်လောက်ဖြစ်သွားတာဗျာတကယ်ဆိုရင်ဆရာကျွန်တော်ရှင်းပြတော့တေချာနားတော်သိနေတယ်ကျွန်တော်အဘအလောက်ဒီဖြစ်တော့ကျွန်တော်တမေလောက်တော့မဟုတ်ပဲဗျာ။ဘာဖြစ်ဖြစ်လေမင်းသွေးပူနေတဲ့အချိန်မှာတော့မရှင်းပြဘူးလေ။အခုလေဟိုရှင်အလုပ်စင်ဖို့ဘယ်လိုလုပ်မလဲ။အဲ့ဒါတော့ဆရာပုံမူတည်ပါလေဗျာ။ဆရာကျွန်တော်နားမလည်လို့ခွင့်မလွတ်တာပါ။တကယ်လို့ဆရာကျွန်တော်အလုပ်ထုတ်လိုက်ရင်လည်းကျွန်တော်အလုပ်ထွက်ရမရှိတော့ဘူး။ကျွန်တော်လောလောဆယ်စိတ်ပူနေတာအလုပ်ကိစ္စမဟုတ်ဘူးဗျာ။ကျွန်တော်မိမနဲ့ကျွန်တော်စိတ်ပူနေတာ။အလုပ်ကပြန်ရှာလို့ရတယ်မိမကိုကျွန်တော်ထပ်မချနိုင်တော့ဒါတော့ဒီကိုဘယ်လိုပြန်ခွန်ကောင်းမလဲဆိုတော့ကျွန်တော်အကြံဉာဏ်လေးပေးရအောင်ခင်ဗျာဟောဘယ်လိုပြန်ခွန်ရမလဲဆိုတော့သူ့တော်စီမှာတိုက်စီရှိတယ်လေအဲ့တက်စီနဲ့ငါပြီးပြန်ခေါ်လိုက်ပါဟုတ်တယ်လေဩရှာလေဘာရှောက်ပြောနေတာလဲဘေးပုံလဲကြည့်ဦးလေတလားတော့စိတ်ဆိုးပြီးတော့အင်းကထွက်သွားတာကိုပြန်ခေါ်ဖို့အကြံဉာဏ်ပေးပါဆိုဘယ်လိုသွားပေးရမလဲဒါပဲပြောရတာတော့ဗောရှင်သားနေစားမှာကျမပြောပါမယ်ကိုလေးရဲ့အဲ့လောက်လေစိတ်မကောင်းဖြစ်ပါနဲ့ဟိုဒါသားကလေရှင်ုံတကယ်ချစ်တာပါဟိုအားကြောင့်မို့သူ့တော်စကားကိုဟိုနားမထောင်ဘဲရှင်ုံယူခဲ့တာဗောဟိုတရားလေလေဟိုအဲ့လောက်ထိလေစိတ်ဆိုးမှာမဟုတ်ပါဘူးရှင်ဟိုစိတ်ဆိုးပြင်လေကိုလေးခေါ်ကြရအောင်မလို့သူ့ဟာသူပြန်လာမှာကိုလေးရဲ့ဖေးပေါ့ဗျာခုတော့အဲ့ဒီနေကိုမြန်မြန်ရောက်ပါစေလို့ပဲဆုတောင်းအောင်ပါဟိုဆူတောင်းဖို့တဲ့ကိုယ့်ရဲ့အားနည်းချက်တွေကိုကိုပြင်ဖို့ရတယ်ရေးကြည့်တယ်ဒါမှမဟုတ်လို့လင်မယားနဲ့အောင်ရှစ်ဆက်မဲ့လန်ခီရတားရမှာပြင်မမယ်ဗျာပြင်မမယ်လောလောဆယ်ကျွန်တော်စဉ်းစားနေတာဒါနာလာတဲ့ချိန်ကြီးထိုင်ဆောင်နေကြာသွားလိမ့်မယ်မလင်းတို့ကိုကုညီတောင်းပြီးတော့တွားခေါက်ခိုင်းမကောင်းလားအဲ့တော့ရှင်စူးစမ်းကြည့်လေကျွန်တော်စိတ်မကောင်းပါဘူးကိုလင်းငါလွန်ဒါရောက်စီးအောင်လို့တွားခေါက်တာမအောင်မြင်ခဲ့ဘူးဗျာမင်းတို့ကဘာသာဖြစ်ပြီးအားကိုးလဲမရအောင်မင်းတို့ကတော့ငါလုတ်ပြီးရဲ့နော်ဟုတ်ပါတယ်ဗျာအဲ့ကြောင့်မျိုးကျွန်တော်တောင်းမှန်ပါတယ်ဗျာမင်းလည်းတော့ကရောက်နေပါလေကွာငါမင်းမင်းကိုပြောဘူးရမလားဒါသာမင်းကိုကြာကြီးစိတ်မဆိုးတော့
ดีเนี่ยเมียช่างเนี่ยตัวตรอดชิมอ๋อเดี๋ยวเค้าไม่มาใส่สู่รอไอ้หมอไอ้โหลไปเซ็งว่ะเค้าไม่เอาโอเคเซ็งเนี่ยไอ้บ้าไม่ชิมอะไรวะเอ้าแล้วยังพี่เนี่ยดีแท้มาพี่เลยแค่เดินซ้ายเลยดีแท้มาพี่เลยก็ออนไลน์เด้อเนี่ยจนเอาไอ้หลูตีผิดชิอ่าไม่ผิดอะไรอ๋อครับตัวตู้ดอยยังชิเนี่ยเมียไม่มาอีกสิไอ้เราไอ้เราจนเอาไอ้นี่บาลูก เรื่องนี้ว่ะตรุ่นเนี่ยใช่ไหมไอ้เอ็นยาวซะเลยนี่แหละเช่นนี้ยาเจ้าตัวน่ะตะกุเราไม่ยิงเลยอยู่เปล่าเขมียเจ้าตัวน่ะตะกุแทบเปล่าเลยอยู่เปล่าเอ็นเส้นนี่เนี่ยมันเลยเปล่าล้อดาวะว้าแกเส้นนี่เนี่ยเดี๋ยวลูกเส้นนี่ตาดิโกพ่อมาแกเนี่ยเผาไล่ตามาต่ออูมาต่ออูไอ้มันไม่ใช่เลยลูกไม่มาชื่อเนี่ยมันกูอย่ามาเล่นไปร้องเลยตาว่ามาต่อไปจิ๊บก็ตะลงมาต่อยีไปต่อต่อต่อยีไปต่อล่ะ ดาระนี่มาโกวินชื่อดาเตชาตั้วบีสรแล้วนี่บ่าลงเลยมวยอ่ะมามาดอยเองถ้ามวยแล้วเรายามล่ะดอยไม่มาลงเลยสู้โกสิซนะเปียวๆดิเส้นหญ้าจ้ะดอยแยกตะเมียวเว้ยงาเปียนออมเลยเนี่ยเนี่ยอยากให้ซะบะโลลงมาเลยลูกเมยดาหาลงมาหาลงมาเลยคลิชิมาတော့คลิเอเพชิอ่ะมาบ่ไอ้เนาะอ๋อเปียนออมมาเลยโคล่ะอมเลยเมียนไล่จ้า ไม่ตีได้บ่าวโดยเยไม่ตีได้เปลี่ยนเลยจนเราสุดรองปี้ดีเลยดีล่ะดาราเนี่ยเป็ดไปแล้วจนเราพยายามมาสุดดองแกอู้จนเราสุดรองปี้เลยดีล่ะเออจนเราติดสารเนี่ยมั่นกันลูกเว้ยสภาพยามนี่ซะมาเนี่ยโดยใส่เปียงมาเอาเด้ดีโอลาล่ะมะลาไม่ผิดแต่กิษาจอกลาแกยาล่ะบ่ากิษางัดดูมาเลยมาโกวินนาราชื่อนี่บีจ้าโกวินนาราชื่อนี่บีไอ้ม้อสิงห์วันน่ะโกวินไม่ชื่อเลยอู้หนีจริงๆบ่รู้โกวินชื่อกว่าล่ะแห ชื่อสกาเวรี่หยอดเลยทีละเวรี่หยอดเลยทีละบาดิเปียวเนี่ยแหละโหดิไอ้ม้อสิงห์วันน่ะเนี่ยตัวไม่ชื่อดิกูไม่มาปาว้าวดิอู้นาละต้องชื่อนี่ไปซะรู้ผิดล่ะใช่ป่ะไปค่ะเอ้อูจองๆเปียวมานี่เนี่ยกูเมียดิชื่อมางัดตุมาดิตึกขาถีไก่ดิอ๋อหุบตาเวกูลิ้นเยกูวินชื่อเลยซะตะบาวะไดฉิ่งแต่มาตีหยาล่ะไอ้กิษาดิเราไม่ตีเว้ยเปียอ่ะสมมุติบาตะโล้งบ่กูไม่เปียวเลยดอยี้เปียวเราไม่น้าถอดล่ะเนาะแกดอยี้เปียวเสร
ယ်တဲ့အားကြောင့်မတော်ရေးမှာဒါရနဲ့ကိုလည်းနဲ့အတူလိုက်နေရမယ်ဟာတကယ်ဝမ်းလိုက်တာအဲ့ဒါဆိုရင်ကျွန်တော်လာခေါ်တာပေါ့ဟောရှင့်မခေါ်လို့ဘယ်သူ့ကိုခေါ်မှာလဲရှင့်ကတမျိုးပိတ်လဲဝင်းသားမနေနဲ့ဟုတ်မင်းငါ့အိမ်မှာလိုက်နေဂရီတစ်ခုတော့ပေးရမယ်ပေးရပေးရကြက်တဲ့ဂရီတော့ပေးတယ်အကုန်ပေးတယ်အမေလွယ်လွယ်နဲ့မပေးနဲ့နော်ပေးနိုင်မှာပေးနော်ပေးနိုင်မှာပေးဟုတ်လေဒါနဲ့နေရမယ်ဆိုရင်ဘယ်ဂရီပဲတော့ပေးရမှာပေါ့အများကြီးတော့မဟုတ်ပါဘူးအဲ့ဒီစေတနာအမားပါဆိုပြီးတလွဲလဲတချောချောဖြစ်တဲ့အလုပ်တွေကိုနောက်လုံးဝမလုပ်မရအောင်ရှင်းစင်ကျင်းရမယ်အဲ့ဒီတိပဲနောက်ဘယ်တော့မှမဖြစ်စီရအောင်ဖခင်ကအဲ့ဒီအမားလည်းအားလုံးလှူလိုက်ပြီမင်းကွာလူစရာရှားလို့အမားတွေတော့ပြီးဖခင်လူရတယ်လို့ကွာဩဇာတော့လည်းလောပါလေအဲ့ဒီအမားတွေဘယ်တော့မှမမားစီရဘူးဆိုဖခင်ကတစ္ဆာဆိုပြီးရှင်းခဲ့ပြီလူတိုင်းပေါ်မှာလဲစေနာမဘယ်တော့မှမဖြစ်စီရအောင်ဒီနေ့ဆက်ပြီးဒါတော့ကိုစိတ်ချမ်းအောင်ထားတော့မယ်ဟာမင်းသေးကြတယ်နော်သေးကြတယ်မြေဒီကောင်းအမေကြီးကောင်းလိုက်တဲ့သက်သေဟုတ်တယ်လေကိုကိုပဲအာမခံနေတယ်ဘသူမှအာမမခံနိုင်ဘူးအင်းလေရှင်ဂရိတင်လည်းပြီးတာပါပဲဒ
ที่ว่าเลยไม่มาเฮ้พี่อามาสู้ดาวีเปลี่ยนอะไรเฉยเลยมาถ้าเราเอ็งยอมเลยละการน้องรู้ใครโอ้ทีนี้อ่ะคนนี้เนี่ยการุ่ยเล็กๆแต่วันนี้ไม่กินอย่างซึ่งอยู่ยากเลยอ๋อดาวมาบอกผมไปแค่เคลียร์วันนี้จูดกันเฮ้ป้าก็อยากดีสิเชี่ยวพี่อามีเนี่ยงาพงศ์อยู่ตรงนั้นสงกัดอ่ะเดี๋ยวเราเอ็งมาเปลี่ยนแต่เดี๋ยวมาเว้ยโอ้ยอ่ะพ่อโมซงจุเย่สุดแล้วโอ้ยมิงลาสุดแล้วเนาะมิงลาอยู่แม่เฉยที่มาชอบกินเยอะเลยเสียตัวมาเฮ้ยสาวไปดีซงจุมาพูดบีมิงลาสิบอ๋อมิงลาเปียวคุณเปียวจ้ะงาพี่อ่ะมิงคุณโอเดย์บ่ฮะตะเกียร์แล้วเสียฮะตะเกียร์บ่งาพี่ดีกาบ่ชอบจ้ากันมิงอ่ะวินเกไล่ลูกมิงอ่ะตู้เยอัตตะคินเจื้อซูชินแน่กว่าเสียเอ้ยโหบ่าวบาดีคาให้ขอลาแกไล่ดาวบ่เอ้ยดูเตียสกาวินเลยน้อมมาไม่รู้ฉีลาเลยมั้ยอ๋อโอเคค่ะเสียขนาดเลยเนาะเสียจะอโชว์ไว้เลยเสียตั๋วก่อนตั๋วอีกตั๋วโชว์ก่อนเลยอ่ะกูเรือนะซ่าอย่าเสียงเปี้ยลูกถ้าไม่กูรู้สินะแล้วเอาวันดาวคู่แล้วสิบ่เนาะไม่สิไอ้มาเลียนเมียเนี่ยเปี้ยน่ะวะอ๋อกุนีอ่ะแหละกุนีก็ไม่เปี้ยอ๋อกุลินโนโจ้ซ่าเลยนะเอาเด้ฮะเอาจิตาบ่าวเด้อพ่อมาเลยน้องว่าไอ้จอมจ๋าเลยกะลีลาไอ้อ่ะดิเนี่ยฮะกูอ้วนซ้อซ่าไม่ใช่หรอกจะว่าไงอ๋อนี่หนูไม่รู้ดิไปดอดะบ่าวกว่าเมนูอ่ะเลยพุ่งจ้องมาพี่เนี่ยพี่ก้องซ่าจ๋าเก๋โชคดีตลอดเลยไปก่อนไปต่อโอเคจ้าปงมาเลยถ้าได้อ่ะจะไม่เห็นอ่ะพี่ดูนี่ดูตีไปไอ้มาเอ้ยผมนี่เผอกันใช่มั้ยไปมากระดิบไปแล้วไม่มีตัวละกันก็